ܗܙܘ ܐܝ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܬܚܪܙܬܘ ܚܕܬܘ ܕܐܝ ܫܡܫܘ. ܘܥܡܝܕܢ ܡܘܝܡܘܢ ܢܦܝܠܘ ܢܝܢܘܐ، ܘܠܝ ܫܬܘ 1957، ܠܐ ܗܘܝ ܠܢ دولة، ܠܐ ܗܘܝ ܠܢ حكومة، ܠܐ ܗܘܝ ܠܢ ܦܪܠܡܢܬܘ، ܠܐ ܗܘܝ ܠܢ ܓܒ̈ܐ سياسية. ܒܣ ܒܐܝ ܫܬܘ 1957، group ܢܥܝܡܘ ܥܠܝܡ̈ܐ ܣܘܪ̈ܝܝܐ ܒܩܡܫܠܘ ܒܣܠܝܡ، ܡܪܗ ܠܥܪܒ: ܗܬܘ ܥܪܒ ܗܬܘ، ܐܚܢܐ ܐܬܘܪ̈ܝܐ ܝܢܐ. ܘܗܘܟܐ ܛܟܣܗ ܐܝܫܡܐ ܛܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ. ܐܕܝܘܡܐ، ܝܥܢܝ، ܗܢܝ ܩܕܝ ܠܗ 66 ܫܢ̈ܐ. ܡܘ ܣܒܒܢܘ ܓܡܓ̰ܓܢܘ ܐܢ ܬܪܝ ܗܕܘܡ̈ܐ ܕܐܝ ܡܛܟܣܬܘ، ܢܟ ܠܘ ܓܡܓ̰ܓܘܠܝ ܒܫܡܐ، ܒܣ ܟܬܗ ܘܙܕܩܘ ܡܓ̰ܓܘܠܝ ܐܠܗ ܚܝ̈ܐ ܕܐܝ ܡܛܟܣܬܘ. ܓܡܓ̰ܓܘܠܝܢܐ ܥܡ ܐܒܪܗܡ ܥܢܬܪ، ܥܡ ܣܥܝܕ ܡܟܝ، ܐܠܗ ܚܝ̈ܐ ܕܐܝ ܡܛܟܣܬܘ، ܕܐܬܡܠ، ܕܐܕܝܘܡܐ، ܕܨܦܪܘ. ܒܫܝܢܘ ܥܠܝܡ̈ܐ ܠܝ ܬܚܪܙܬܘ ܕܫܡܫܘ، ܣܥܝܕ ܗܬ ܕܝܕܘܟ ܐܘܠ ܢܩܝܘ ܥܡܝܢܐ، ܨܝܚܘܝܢܐ. ܒܪܝܟ ܪܡܫܘ ܠܐ ܫܡܘܥ̈ܐ ܟܠܗ ܬܘܕܝ ܐܒܪܗܡ. ܨܝܚܘܝܢܐ ܕܟܬܐ ܕܥܡܝܢܐ، ܘܓܒܘܕܝܢܘ ܓܒܘܟ ܒܘ ܫܘܠܘ ܩܡܘܝܘ، ܣܥܝܕ. ܗܢܘ ܡܩܐ ܗܘܝ ܠܘܟ ܙܒܢܘ ܗܬ ܗܕܘܡܘ ܕܐܝ ܡܛܟܣܬܘ ܗܬ؟ ܐܘܢܘ ܒܢ 1980 ܢܩܠܢܘ ܚܒܪܘܬܘ ܕܟܬܘܝܢܐ ܡܠܦܘܢ̈ܐ ܕܡܕܠܝ ܠܝ ܡܛܟܣܬܘ ܕܡܪܒܠܝ. ܝܥܢܝ ܗܢܝ 43 ܫܢ̈ܐ ܐܘܢܘ ܟܠܝ ܒܝ ܡܛܟܣܬܘ. ܝܥܢܝ ܙܒܢܘ ܝܪܝܟܘ ܗܘܝ ܠܘܟ، ܣܥܝܕ. ܝܥܢܝ ܫܪܘܠܘܝܘ، ܗܘܟܝܘ. ܝܢܐ 66، 600 ܦܠܓܐ ܕܥܘܡܪܐ ܕܐܝ ܡܛܟܣܬܘ ܗܬ ܒܗܬ. ܪܝܣܘܝܘ، ܗܘܟܝܘ، ܫܪܘܠܘ. ܐܒܪܗܡ، ܗܬ أكيد ܗܩܐ ܠܘ ܩܕܝ ܠܘܟ، ܗܬ ܐܝܡܐ ܥܒܝܪܬ ܠܝ ܡܛܟܣܬܘ؟ ܒܩܡܝܬܐ ܒܪܝܟ ܪܡܫܘ ܐܠܟ ܘܠܐ ܫܡܘܥ̈ܐ ܘܠܐ ܡܦܪܓܘܢ̈ܐ، ܐܘܢܘ ܗܘܝ ܠܝ ܡܬܝܩܢܘ ܒܝ ܠܐ 35 ܠܐ 40 ܫܢ̈ܐ، ܒܠܟܐ ܠܘ ܟܡܠܝ ܡܕܐ 38، ܝܥܢܝ يمكن ܗܘܢ 40 ܫܢ̈ܐ ܚܠܟܘ ܥܠܝܬ ܡܕܐ تاريخ ܟܬܝܒܘ، ܝܥܢܝ ܒܝ ܠܐ 35 ܠܐ 40 ܫܢ̈ܐ ܣܕܐ ܗܘܝ ܠܝ ܟܢܘ ܒܝ ܡܛܟܣܬܘ ܝܥܢܝ. ܐܬܪܬܝܟܘ ܟܒܠܢ ܕܡܝܢܐ ܡܥܠܡܐ ܛܘܪ ܥܒܕܝܢ، ܦܝܫܝܬܘ غلبة ܒܝ ܡܛܟܣܬܘ. ܡܢ ܝܘ ܣܒܒ، ܣܥܝܕ، غلبة ܟܕܥܝܬܘ غلبة ܡܥܠܡܐ ܕܘܛܘܪܘ ܢܦܝܩ ܒܝ ܡܛܟܣܬܘ، ܗܬܘ ܦܝܫܝܬܘ ܡܢ ܝܘ ܣܒܒ ܥܝܓܒܐ؟ ܐܘܢܘ ܐܘ ܣܒܒ ܐܝܕܝ ܕܦܝܫܢܘ ܒܝ ܡܛܟܣܬܘ، ܐܘܢܘ ܟܬܠܝ ܗܝܡܢܘܬܘ، ܐܢ ܢܝܫ̈ܐ ܕܝ ܡܛܟܣܬܘ ܝܢܐ ܩܐ ܚܕ ܡܘܝܕܐ ܟܡܝܠܐ، ܡܕܐ غلبة ܥܠ ܫܬܐܣܬܘ ܕܟܬܝܘ ܡܗܝܡܢܬܘ ܠܦܠܚܘܢܘ ܕܥܡܘ. ܘܐܝ ܗܝܡܢܘܬܐ ܐܝܕܝ ܐܕܝܘܡܐ، ܐܘܢܘ ܒܟܠ ܫܘܬܐܣܘ ܕܟܬܢܘ، ܟܬܠܝ ܣܒܪܘ غلبة ܝܪܝܟܘ ܘܟܬܠܝ ܣܬܐ، ܝܥܢܝ ܟܝ ܒܝܕܘ ܡܢܘ ܬܪܒܝܬܘ، ܟܘܡܢܘ ܝܢܐ ܩܕ ܕܢܘܦܩܢܘ ܡܘ ܫܘܬܐܣܘ ܠܝ ܒܝ ܣܘܝܡܢܘ ܠܘ ܣܛܘܪܝܘ ܘܠܝ ܒܝ ܡܫܚܠܦܢܘ ܣܬܐ ܡܕܐ، مادام ܐܕܝܘܡܐ ܒܠܟܐ ܗܘܐ ܠܢ ܣܬܐ ܓܕܘ ܕܩܘܕܪܝܢܐ ܡܫܓܘܠܝܢܐ ܐܝ ܡܛܟܣܬܘ ܐܕܝܘܡܐ ܐܝ وضعية ܕܐ ܡܫܟܠܝܘ ܩܝܘ، ܐܗܐ ܗܕܘܡ̈ܐ ܕܥܒܝܪܝ ܠܝ ܡܛܟܣܬܘ ܡܢ ܐܗܐ ܣܒܒ ܗܢܐ ܡܢܗ ܕܢܦܝܩܝ، ܐܘ ܫܝܘܠܢܘ ܟܘܡܢܘ ܝܢܐ ܩܕ ܠܘ ܦܝܫܢܘ ܒܝ ܡܛܟܣܬܘ ܝܢܐ ܩܝܘ ܠܬܠܝ ܙܕܩܘ ܣܬܐ ܕܡܓ̰ܓܢܘ ܕܣܘܝܡܢܘ ܐܝ ܡܛܟܣܬܘ ܣܛܘܪܝܘ، ܡܘܟܐ ܗܘܠ ܐܕܝܘܡܐ ܦܝܫܢܘ ܒܚܓܐ ܐܘܢܘ ܟܘܡܢܘ ܐܢ ܢܝܫ̈ܐ ܕܝ ܡܛܟܣܬܘ ܝܘ ܡܥܠܡ̈ܐ ܕܡܪܟܒܐ ܐܝ ܡܛܟܣܬܘ ܡܕܐ ܢܝܫ̈ܐ ܕܐܘܡܬܘ ܘܕܗܝܘܬܘ ܕܥܡܘ ܓܠܘܙܡ ܢܘܦܩܝܢܢ ܡܘܪܘ. ܐܝܢܐ ܩܕ ܠܘ ܐܝܢܘ ܡܗܝܡܢܘ ܒܘ ܡܝܕܢܘ، ܟܝ ܒܝܘܢܘ ܣܬܐ ܢܘܦܩܘܝܢܘ، ܝܥܢܝ ܐܕܝܘܡܐ ܦܠܚܘܢܘ ܐܠܐ ܒܠܐ ܓܬܘܐ ܦܘܕܐ ܣܬܐ، ܒܠܐ ܐܝܢܐ ܩܕ ܠܘ ܦܘܠܚܢܘ ܘܕܠܘ ܐܝܢܘ ܒܫܘܬܐܣ ܣܬܐ، ܠܝ ܒܝ ܝܢܐ ܩܝܘ ܣܘܝܡܢܘ ܦܘܕܐ ܣܬܐ. ܗܢܘ ܐܘ ܟܝ ܒܚܕܘܡܬ ܐܝ ܗܝܡܢܘܬܐ ܐܝܕܝ ܝܘ ܕܦܝܫܢܘ ܗܘܠ ܐܕܝܘܡܐ ܒܝ ܡܛܟܣܬܘ. ܐܒܪܗܡ، ܗܬ ܩܝܘ ܦܝܫܬ ܗܩܐ ܣܒ ܒܝ ܡܛܟܣܬܘ؟ ܐܝ ܕܘܡܢܘ ܠܘܟ ܐܘܢܘ ܕܝܪܣܐ، ܐܝ ܬܪܒܝܬܐ ܐܝܕܝ ܬܪܒܝܬܘ ܥܝܬܘܢܝܬܘ ܝܘ. ܘܐ ܡܫܬܣܘܢ̈ܐ، ܐ ܒܟܘܪ̈ܐ، ܐ ܠܝܘܫ̈ܐ ܘܐ ܡܚܡܥܘܢ̈ܐ ܕܝ ܡܛܟܣܬܘ ܐܬܘܪܝܬܘ، أغلبا ܐ ܢܣܢ̈ܐ ܕܩܝܒܝ ܒܝ ܬܪܒܝܬܘ، أغلبا ܟܡܝܢܐ ܒܝܬ ܝܬܡ̈ܐ ܥܝܬܘܢܝ̈ܐ ܕܒܬܪ ܡܘܣܝܦܘ. ܟܠܗ ܢܣܢ̈ܐ ܕܩܝܡܝ ܒܝ ܬܪܒܝܐ ܪܘܚܢܝܬܘ، ܥܝܬܘܢܝܬܘ ܕܡܝܢܐ. ܕܐ ܥܝܬܘܬܐ ܕܘܡܐ ܕܢܚܘ ܗܟܐ ܢܣܛܪܢܘܝܐ، ܗܟܐ ܝܥܩܘܒܘܝܐ، ܗܟܐ ܟܠܕܘܝܐ. ܐܘ ܪܥܝܘܢܘ ܕܝ ܡܛܟܣܬܘ، ܐܘ فكر ܕܝ ܡܛܟܣܬܘ، ܐܘ ܪܥܝܘܢܘ ܐܘܡܬܢܘ ܕܝ ܡܛܟܣܬܘ، ܟܠܗ ܟܘܬܐ ܡܢ ܢܘܫ̈ܐ ܥܝܬܘܢܝ̈ܐ ܐܕܝܥܬ ܕܝ ܐܘܡܬܘ ܐܬܘܪܝܬܘ، ܟܕ ܢܣܛܪܢܘܝܐ ܘܝܥܩܘܒܘܝܐ ܘܟܠܕܘܝܐ. ܝܥܢܝ ܐܚܢܐ ܟܝ ܒܚܕܘܡܬ ܐ ܩܡܘܝܐ ܕܡܫܟܠܠܗ ܘܕܒܢܝܠܗ ܘܕܡܪܘܠܗ ܘܕܒܪܒܙܠܗ، ܐܕܝܥܬ ܟܘܬܢ ܡܝܢܐ أغلبا ܚܡܬ ܟܝܡܝܢ ܡܝ ܚܣܪܐ ܥܝܬܘܢܝܬܘ، ܘܐܚܢܢ ܣܐ ܓܪܒܢܐ ܒܓܘܗ ܕܝ ܥܕܬܐ. ܝܥܢܝ ܚܙܐ ܠܢ ܐܝ ܡܛܟܣܢܐ ܩܐ ܗܝ ܕܘܟܐ ܕܡܕ، ܝܥܢܝ ܠܐ ܟܘ ܦܪܫܬܐ، ܝܥܢܝ ܥܕܬܐ ܐܠܢ، ܝܥܢܝ ܥܝܢ ܒܘܫ ܟܠܢ ܚܙܝܐ ܠܢ، ܝܥܢܝ ܚܙܝܐ ܠܢ ܒܝܬܐ ܐܘܡܬܢܝܐ ܡܘܬܢܝܐ، ܟܡܝ ܕܐܠܡܢܝ ܟܡܪ politische Heimat. ܝܥܢܝ ܐܘܣܢ ܟܘܙܡܢܐ ܪܚܫܐ، ܟܡܝܢܢܐ ܪܚܫܐ ܕܡܝܢܐ ܦܘܠܝܛܝܩܝܐ ܕܝܥܬ. ܝܥܢܝ ܐ ܪܚܫܐ ܦܘܠܝܛܝܩܝܐ ܚܙܐ ܠܢ ܕܡܝܢܐ ܒܘܛܪܐ ܕܝ ܡܛܟܣܐ ܐܬܘܪܝܬܐ ܕܝܡܘܩܪܛܝܬܐ ܟܝܒܗ ܚܕ غلبة ܙܬܪ ܡܬܢܚܐ ܕܝܥܬ. ܒܣ ܠܐ ܚܙܐ ܠܘܟ، مثلا، ܒܬܪ ܐܬܝ غلبة ܫܘܬܐܣ̈ܐ ܢܦܝܩܝ، ܠܐ ܚܙܐ ܠܘܟ، ܠܐ ܡܬܦܟܪ ܠܘܟ ܣܥܝܕ ܡܛܠܘ ܡܫܚܠܦܢܐ؟ ܗܝ ܕܘܡܢ، ܐܠܘ ܣܥܝܕ ܫܘܠܗ ܐܚܝ. ܡܐ ܐܬ ܣܓܕܘܬܐ. ܓܘܒܐ، ܓܘܒܐ ܐܬܐ ܟܝ ܒܝܘܢܐ ܒܬܪ ܡܓܘܒܢܐ. ܗܝ ܕܘܡܢ ܠܘܟ ܐܘܢܐ ܠܐܢܐ ܫܩܣ ܐܝ ܒܓܘ ܕܐ ܛܘܟܣܐ دائما ܟܘܝ ܪܥܝܘܢܐ ܡܫܚܠܦܐ ܕܐ ܓܒܐ. ܐ ܚܒܪܘܢܐ ܕܟܬܢܐ ܒܓܘ ܕܘ ܓܒܐ، ܓܠܘܙܡ دائما ܢܩܫܝ ܘܡܓܪܒܝ ܐܘ ܦܟܪܬܐ ܕܡܝܢܐ ܡܝ ܓܠܒܝܐ ܛܥܢܐ ܠܗ. ܐܝ ܡܛܟܣܬܐ ܟܬܠܐ ܕܡܝܢܐ ܣܠܘܒ ܕܝܡܘܩܪܛܝ، ܐܝܢܐ ܩܘ ܦܟܪ ܕܠܘ ܓܠܒܝܐ ܛܥܢܐ ܠܗ، ܐܝܢܐ ܩܐ ܠܘ ܩܕܝܢܐ ܡܠܚܝܢܐ ܠܗ، ܘܐܝܢܐ ܩܐ ܐܘ ܫܩܣ ܐܝܢܐ ܩܕ ܟܬܝܘ ܕܡܝܢܐ غلبة ܪܩܝܩܐ ܘܓܠܕܐ ܕܡܝܢܐ ܟܝܟܐ ܚܡܬ ܗܢܘ ܒܓܒܝܐ ܟܘ ܡܗܙܡ، ܟܣܘܡ ܓܒܐ ܐܚܪܢܐ ܘܓܙܠ ܓܒܐ ܐܚܪܢܐ ܡܕܘܢܢܝ ܕܝܪܣ ܝܘܢ ܠܢܐ ܕܡܝܢܐ، ܝܥܢܝ ܡܘ ܡܥܕܢܝ. ܣܥܝܕ، ܘܡܢܘ ܓܠܘܙܡ ܚܦܘܫ ܩܘܝܐ ܒܕܘܟܬܐ، ܘܡܓܪܒ ܘܦܟܪ ܕܟܬܠܐ ܕܡܝܢܐ ܐ ܚܒܪܘܢܐ ܕܛܥܢܝ ܠܗ. ܗܬ ܣܥܝܕ، ܩܝܘ مثلا ܠܘ ܡܫܚܠܦ ܠܘܟ؟ ܒܩܡܝܬܐ ܐܘ ܫܚܠܘܦܐ ܕܚܦܝܐ ܝܘ. ܐܕܝܘܡ ܟܠ ܒܪܢܫܐ ܕܐܬܐ ܕܐܡܪ ܐܠܗ ܐܘ ܐܒܪܗܡ ܫܡܐ ܕܩܠܗ ܒܘܫ ܝܘܠܗ. ܣܝܣܬܡ ܕܝ ܕܝܡܘܩܪܛܝܘܬܐ ܐܝܢܐ ܩܐ ܚܕ ܠܐ ܩܕܪ ܡܩܒܠ ܣܬܘܪܝܐ، ܕܠܐ ܩܕܪ ܗܘܐ ܠܗ ܚܙܝܬܐ، ܕܗܘܐ tolerance، ܡܚܘܐ ܐܝܩܪܐ ܠܪܥܝܘܢܐ ܕܐ ܐܢܣܢܐ، ܘܕܝ ܓܘܢܘܝܬ، ܝܥܢܝ ܐܕܝܘܡ ܐܝ ܓܠܒܝܐ، ܐܝ ܕܪܒܝܐ ܘܪܢܝܐ، ܐܘܢܐ ܕܐܡܪܢܐ ܠܘܟ ܠܙܡ ܐܘܬܢ ܟܠܗ ܒܬܪܝ، ܝܥܢܝ ܡܥܢܝܐ ܕܐ ܐܚܢܢ ܒܘ مفهوم ܕܘ ܡܕܢܚܐ، ܟܘܝܢܐ ܐܚܢܢ ܣܬܐ ܥܝܢܝ ܡܕ ܕܝܟܬܬܘܪ، ܐܝܢܐ ܩܕ ܠܐ ܡܩܒܠܝ ܩܕ ܡܗܙܡܢܐ ܩܝܘ ܠܐ ܣܡܐ ܒܕܝܕܝ. ܐܝ ܡܥܢܝܐ، ܐܝ ܡܥܢܝܐ ܕܘ مفهوم ܕܟܬܝܘ ܐܘ ܫܡܐ ܕܝ ܕܝܡܘܩܪܛܝܘܬܐ، ܐܝ ܡܥܢܝܐ ܕܐ ܠܐ ܝܠܝ ܦܝܢܐ، ܐܝ ܡܥܢܝܐ ܕܐ. ܡܘܚܣܬܐ ܐܘܢܐ ܒܥܘܝܢܐ ܒܝ ܡܛܟܣܬܐ ܡܫܚܠܦܢܐ ܡܕܐ، ܐܘ ܝܘܡܐ ܩܕ ܐܬܐ ܡܗܝܡܢܐ ܒܠܟܐ ܘܫܝܘܠܢ ܣܬܐ، ܐܘ ܝܘܡܐ ܕܫܩܝܠ ܦܣܩܘܢܐ ܕܝܣܐ ܒܡܘܬܒܐ ܐܘ ܟܘܢܓܪܣ ܕܝ ܡܛܟܣܬܐ، ܐܘ ܫܡܐ ܕܓܠܒܐ ܗܬ ܣܬܐ ܒܘܬ ܒܢܝܕܘܟ ܐܒܪܗܡ ܡܬܘܐ ܠܗ، ܡܐ ܐܘܥܕܐ ܫܘܬܐܣܐ ܐܘܡܬܢܝܐ ܝܢܐ ܐܘ ܫܘܬܐܣܐ ܦܘܠܝܛܝܩܝܐ ܝܢܐ، ܐܘ ܝܘܡܐ ܕܗܘܝ ܠܝ ܓܕܐ ܕܚܕܪܢܐ ܒܫܡܐ ܕܘ ܦܪܥܐ ܕܘܪܝܬܝ ܡܨܥܝܬܐ ܒܘ ܟܘܢܦܪܢܣ ܕܝ ܡܛܟܣܬܐ ܕܫܩܝܠ ܦܣܩܘܢܐ، ܡܘ ܓܘܫܡܐ ܡܕܪܫܬܐ ܐܘܡܬܢܝܬܐ ܠܓܘܫܡܐ ܓܒܐ ܦܘܠܝܛܝܩܝܐ ܐܘܢܐ ܐܝܢܐ ܩܝܐ ܒܘ ܠܘ ܡܘܕܘܝܢܐ، ܘܨܘܬ ܠܝ ܗܘܠܝ ܐܘ ܩܘܠܝܕܝ ܓܠܘܙܡ ܗܘܝܢܐ ܐܚܢܢ ܓܘܫܡܐ ܦܘܠܝܛܝܩܝܐ، ܠܐ ܟܕ ܓܠܒܐ ܢܫ̈ܐ ܟܡܝܠܢ ܟܡܝ ܡܛܟܣܬܐ ܡܕܪܫܬܐ ܐܘܡܬܢܝܬܐ ܝܘ، ܠܐ ܬܝܘ ܓܒܐ ܦܘܠܝܛܝܩܝܐ، ܘܐܘܢܐ ܬܡܐ ܨܘܬ ܠܝ ܟܘܒܥܢܐ ܡܛܟܣܬܐ ܕܡܝܕܐ ܐܘ ܫܒܝܠܐ ܕܓܒܐ ܦܘܠܝܛܝܩܝܐ، ܘܡܘܚܐ ܗܢܐ ܐܘ ܫܒܒ ܐܘ ܗܕܡܐ ܓܠܘܙܡ ܗܘܐ ܚܕܝܪܐ ܕܡܘܝܐ ܕܫܘܚܠܦ̈ܐ ܥܡ ܪܘܚܐ، ܘܕܗܘܐ ܚܕܝܪܐ ܗܝܐ ܠܫܘܚܠܦܢܝ ܠܐ ܐܘ ܓܒܐ ܕܡܫܚܠܦ ܪܘܚܐ ܠܓܢ ܕܘ ܫܩܣ ܕܪܥܝܘܢܐ ܕܗ. ܗܢܐ ܚܡܐ ܣܒܒܐ ܝܘ، ܘܡܘܚܣܬܐ ܟܬܠܝ ܚܒܪܘܢܐ ܓܠܒܐ ܒܘ ܙܘܥܐ، ܥܡ ܓܦܐ، ܥܡ ܓܠܒܐ ܚܒܪܘܢܐ، ܕܟܝܬܘ ܓܘܢܐ ܥܕܘ ܚܕܬܐ، ܕܟܡܝ ܗܢܟ ܪܘܚܝܐ ܓܘܢܐ ܚܕܬܐ ܢܐ، ܒܠܐ ܐܘܢܐ ܠܐ ܟܘ ܚܘܙܢ ܐܕܝܘܡ ܐܫ ܐܢܣܢܢܝ ܟܠܗ ܕܟܬܘܝܢܐ ܒܝ ܡܛܟܣܬܐ ܥܕܘ ܕܣܡܐ ܓܒܐ ܚܕܬܐ، ܐܕܝܘܡ ܟܘܬܢ ܟܒܥܝ ܣܝܡܝ ܓܒܝܢܐ ܥܡ ܡܛܟܣܬܐ، ܝܬܘܢܐ ܥܡ ܚܒܪܘܢܐ ܡܢܝ ܒܘ ܙܒܢܐ ܕܚܠܩܐ ܓܒܐ ܚܕܬܐ، ܬܘܟܘ ܣܝܡܝܢܐ ܓܒܝܢܐ، ܝܐ ܒܘ ܣܝܡܬܐ ܒܝ ܡܛܟܣܬܐ ܘܓܒܝܢܐ ܚܕܬܢܐ، ܘܪܥܝܘܢܢܐ ܕܝܕܘܟ ܘܚܕܬܐ ܐܝܢܐ ܩܝܐ ܟܬܘܝܐ ܫܘܚܠܦ̈ܐ ܓܠܒܐ. ܝܐ. ܩܛܪܐ ܐܚܪܢܐ ܗܘܟܐ، ܥܠܝܡܐ، ܘܝܘܡܐ ܗܘ ܝܬܘܢܐ ܥܡ ܚܕ ܟܘܬܐ ܡܘ ܚܒܘܪ، ܘܗܬܘܡܐ ܛܘܪ ܥܒܕܝܢ. ܓܠܒܐ ܐܢ ܢܫ̈ܐ ܕܘ ܚܒܘܪ ܛܘܪ ܥܒܕܝܢ ܢܦܝܩܝ ܡܝ ܡܛܟܣܬܐ ܐܒܪܗܡ. ܡܢ ܝܘ ܣܒܒܢܐ ܥܓܒܐ؟ ܗܝ ܐܣܒܒܐ طبعا ܗܝ ܠܐ ܒܝܕܘ ܡܢܘܠܘܟ ܐܣܒܒܐ ܕܘ ܐܬܪܐ ܘܐܣܒܒܐ ܕܝ ܓܘܠܘܬܐ ܫܡܬܘ ܡܫܚܠܦܝܢܐ ܠܚܕܘܕܐ. ܡܝܢܐ ܐܘ ܩܛܪܐ ܕܟܘܝܠܗ ܠܘ ܥܡܐ ܒܘ ܐܬܪܐ، ܐܘ ܩܛܪܐ ܐܚܢܢ ܕܟܘܝܠܢ ܐܪܟܝ ܒܘ ܟܢܫܐ ܡܫܚܠܦܝܢܐ. ܘܥܡܐ ܟܘ ܢܛܪ ܓܠܒܐ ܕܡܝܢܐ ܡܝ ܡܛܟܣܬܐ، ܒܣ ܐܘ ܥܡܐ ܕܡܝܢܐ ܡܩܐ ܟܘ ܦܘܗ ܡܝ ܡܛܟܣܬܐ، ܡܩܐ ܩܘܕܪ ܗܝ ܕܘ ܒܝܠ ܡܛܟܣܬܐ ܚܕܐ ܩܘܕܪܐ ܐܘܒܐ ܗܢܐ ܝܫܘܠܗ. ܗܝ ܐ ܓܒܐ، ܐܘ ܥܡܐ ܟܘ ܛܘܥܢܐ، ܐܘ ܥܡܐ ܟܘ ܕܘܥܡܐ، ܐܘ ܥܡܐ ܟܘ ܡܘܪܘܐ ܡܥܠܠܐ، ܘܟܘ ܒܠܐ ܩܘܕܪܐ ܕܩܘܕܪܝ ܣܝܡܝ ܡܕܐ ܠܘ ܥܡܐ. ܐܚܢܢ ܕܡܝܢܐ طبيعي ܠܝܒܝ ܕܘܡܢܐ ܩܝ ܟܘ ܢܦܩܝ، ܟܝܬܘ ܓܒܝܢܐ ܠܟܘ ܕܥܢܘ تحسس ܩܠܐ ܒܗܫ ܟܝܒܢ ܕܡܝܢܐ ܠܗ طائفي ܘܬܘܕܝܬܘܢܘܝܐ، ܝܥܢܝ. ܐܚܢܢ ܐܝ ܡܛܟܣܬܘ ܕܡܝܢܐ ܟܝ ܒܘܚܬܡܐ ܕܓܒܘ ܚܕܘܢܘܝܐ ܕܟܬܠܢ ܡܐ ܬܠܬ ܥܕܬܘܬ̈ܐ ܗܕܘܡܐ، ܗܡ ܡܐ ܟܠܕܘܝܐ ܘܗܡ ܡܐ ܢܣܛܘܪܢܘܝܐ ܘܗܡ ܡܐ ܝܥܩܘܒܘܝܐ ܘܟܡܢ ܗܡ ܡܐ ܣܘܪܝܢ ܟܬܘܠܝܣ̈ܐ ܟܡܬܝܩܢܘ ܟܬܠܢ ܝܥܢܝ. ܒܣ ܐ ܓܒܝܢܐ ܐܚܪܢܐ ܫܡܬܘ ܓܠܒܐ ܡܢܗ ܬܘܕܝܬܘܢܘܝܐ ܡܨܐ ܒܣ ܕܡܝܢܐ ܒܥܝܬܘܢܐ. وطبعا ܐܝܐ ܘܡܝܕܢܘ ܕܠܘ ܝܢܐ ܓܠܒܐ ܬܘܕܝܬܘܢܘܝܐ، ܬܘ ܝܢܐ ܐܘܡܬܘܢܘܝܐ، ܦܘܠܝܛܝܩܘܝܐ، ܡܐ ܥܕܬܘܬ̈ܐ ܟܠܗ ܬܘ ܝܠܢ ܗܕܘܡܐ، ܟܘ ܫܘܓܠܘ ܗܫ ܛܘܬܪ، ܘܩܘܕܪܝܢܐ ܫܡܬܘ ܚܡܬ ܠܚܘܡܝܢܐ ܒܚܕܘܕܐ ܙܬܪܣܐ، ܝܥܢܝ، ܚܡܬ ܦܪܝܫܝܢܐ ܓܠܒܐ ܪܚܝܩܝܢܐ ܡܚܕܘܕܐ، ܡܢ ܐܡܐ ܕܢܚܘܐ، ܟܬܝ سلوكيات روحية، ܟܬܝ ܚܙܝܬܬܐ ܦܘܠܝܛܝܩܘܝܬܐ روحية، ܘܕܡܝܢܐ ܘܬܐܬܝܪ ܕܝ ܥܕܬܐ ܕܘ ܡܕܢܚܐ ܐܥܠܝܐ، ܘܐܚܢܢ ܝܥܩܘܒܘܝܐ ܒܘ ܫܟܠܢܘ، ܫܡܬܘ ܡܩܕܡܬ ܐ ܬܪܒܝܘܬܐ ܕܝܪܝܘܝܢܐ ܐܦܣܬܐ، ܟܝܟܐ ܡܪܚܩܐ ܠܢ ولو ܬܪܒܝܬܐ ܡܫܝܚܝܬܐ، ܒܣ ܢܩܚܪܬܘ ܟܝܬܘ ܕܡܝܢܐ فرق بين ܠܘܟܢܫܘ ܕܝܪܝܘܝܢܐ ܐܝܒܗ ܘܠܝ تربية ܟܬܘ ܟܡܝܢܐ ܠܗ صحي، ܝܥܢܝ ܟܡܝܢܐ ܠܗ gesunde Erziehungssystem. ܝܥܢܝ ܐܝ تربية ܕܝܪܝܘܝܐ ܡܕܢܚܐ ܐܝܒܗ، ܐܝ صحيܬܐ ܫܟܠ ܗܘܐ، ܐܚܢܢ ܕܝܪܝܘܝܢܐ ܕܘ ܛܘܪܘ ܕܝ ܥܕܬܐ ܝܥܩܘܒܝܬܐ ܫܟܠ ܝܘ، ܕܟܠܕܘܝܐ ܫܟܠ ܝܘ، ܟܘ تأثير ܡܥܕܬܘܬܐ ܕܠܪܒܥܐ ܠܐܥܠܝܐ، ܝܥܢܝ ܐܘܢ ܦܘܩܬܐ ܕܠܟܘ ܕܥܢܘ، ܐܢܘ ܟܡܢܘ ܐܝܢܐ ܩܕ ܟܘ ܢܦܩܝ ܡܝ ܡܛܟܣܬܘ، ܐܘ ܡܐ ܓܒܐ ܐܚܪܢܐ ܟܡܢܘ ܡܚܝܠܘܬܐ ܕܠܟܘ ܕܥܝ ܡܟܒܥܝ، ܠܟܘ ܕܥܝ ܡܟܘ ܣܝܡܝ، ܟܡܢ ܐܘ ܫܩܣ ܠܘܙܡ ܦܘܫ ܒܘ ܓܒܘ، ܘمجادل ܠܪܢܝܕܐ ܡܟܘ ܒܥܠܘ ܥܡܘ، ܘܬܝܩܢ ܢܩܝܐ ܐܘ ܓܒܘ ܟܬܘܝ ܡܡܢܘܣܐ ܕܝܢܐ ܩܕ ܬܘܝ ܪܢܝܘ ܡܩܢܥܘܢܘ ܘܚܕܘܡܘ، ܘܕܘܒܐ ܦܝܪܐ، ܩܝ ܠܟ ܡܝܕܝܢܐ ܐܘ ܪܢܝܕܐ ܕܡܝܢܐ ܠܣܝܥܘܬܘ ܥܠܘܝ. ܡܬܝܩܢܘ ܐܝ قباحة ܐܘ ܫܘܠܘ، ܕܝ ܡܚܝܠܘܬܘ ܦܪܨܘܦܘܝܬܘ ܝܘ، ܐܘ ܕܝ ܡܚܝܠܘܬܘ ܝܘܠܦܢܘܝܬܘ ܝܘ، ܒܣ ܚܒܪܘ ܒܘ ܦܝܡܘ ܟܡܝܢܐ ܦܘܠܝܛܝܩ، ܒܣ ܟܘ ܒܥܠܐ ܓܠܒܐ ܕܡܝܢܐ قدرة، طاقة، ܝܕܥܬܘ، حكمتܘ، ܝܥܢܝ ܡܝܕܐ، ܝܕܥܬܘ ܪܘܚܬܘ ܟܘ ܒܥܝ ܠܘ إنسان، ܝܥܢܝ ܒܣ ܐܘ ܚܬܘܝ ܗܕܘܡܘ ܡܗܙܡ، ܟܘܡܢܘ ܠܟܘ ܒܘ معنى ܕܟܬܝܘ ܦܘܕܘ ܕܓܒܐ، ܘܦܘܕܘ ܓܒܐ شخص، ܓܒܐ ܦܪܨܘܦܐ ܓܠܒܐ ܟܘ ܚܘܙܝܢܘ ܠܗ ܝܥܢܝ. ܒܣ سعيد، ܡܢ ܟܝܬܘ ܡܝܢܐ ܥܘܕܘ ܕܡܝܢܐ ܒܘ ܥܝܪܩ ܟܝܬܘ ܐܘ ܙܘܥܘ ܒܝ ܩܡܫܠܘ ܬܝܘܐ ܐܝ ܡܛܟܣܬܘ ܕܡܝܢܐ ܒܘ ܛܘܪܘ ܬܘܢ ܘܕܘܪܘܢܘ، ܝܥܢܝ ܟܚܘܙܬ ܠܗ ܗܬܐ ܡܝܕܐ نقصانية ܐܘ ܟܦܠܢ ܚܘܙܝܢܐ ܠܗ ܣܝܢܐ ܡܝܕܐ طبيعي ܐܘ؟ ܒܝ ܩܡܝܬܘ ܗܘ ܐܒܪܗܡ ܣܬܝܫܡܐ ܐܡܝܪܘ ܠܗ، ܐܝ ܬܪܒܝܬܘ ܝܘܠܦܢܝܬܘ ܕܟܠ ܐܬܪܐ ܡܫܚܠܦܬܘ ܝܘ ܥܠ ܐܬܪܐ ܐܚܪܢܐ. ܒܥܝܢܐ ܠܐ ܒܥܝܢܐ ܣܬܐ، ܐܚܢܢ ܩܝܡܝܢܐ ܒܘ ܡܕܢܚܐ ܡܨܥܝܘ، ܠܝܒܢ ܦܪܫܝܢܐ ܪܘܚܝܢܐ ܡܝ ܬܪܒܝܬܘ ܕܝ ܕܘܟܬܘ ܕܩܝܡܝܢܐ، ܒܘ ܟܡܝܠܐ، ܒܘ civilization، ܐܘ ܫܩܣ ܡܝ 0 ܗܘܠ 6 ܫܢ̈ܐ ܒܗܝܟܘ ܟܘ ܩܘܝܡ، ܟܘ ܡܘܝܐ ܕܝ ܡܪܕܘܬܝܘ ܓܠܒܐ ܥܠ ܡܪܘܚܐ ܘܟܘ ܡܓܪܒ ܐܝ ܡܪܕܘܬܝܘ ܕܡܩܘܐ ܠܗ ܐܘ ܕܡܙܝܕ ܠܗ ܠܘ ܓܘܪܢ ܕܘ ܝܘܠܦܢܘ ܕܟܬܠܗ ܐܠܗ ܘܠܕܝ إمكانية ܕܟܬܠܗ. ܒܚܓܐ ܐܕܝܘܡܐ ܗܘܝܢܐ ܓܠܒܐ ܡܢܢ ܒܘ ܪܝܦܐ ܕܟܘ ܥܝܫܝܢܐ إمكانية ܕܩܘܕܪܝܢܐ ܙܢܐ ܠܢ ܐܬܪ̈ܘܬܢ ܐܚܪ̈ܢܐ ܟܠܗ. ܐܘܢܐ ܟܘܬܐ ܠܒܘܠܝ ܗܘܠ ܠܝ ܦܠܓܐ ܕܬܫܥܝܬ̈ܐ ܠܐ ܩܘܕܪܝܢܐ ܠܣܘܪܝܐ ܒܩܡܝܬܐ ܙܘܝܢܐ ܒفيزا ܡܝܕܘܢܐ ܣܬܐ ܠܐ ܬܘܢ إمكانية ܬܢܝ. ܛܪܝܢܐ ܩܐ ܡܘܓܪܒܝܘ ܕܘ ܥܝܪܩ، ܐܘ ܥܝܪܩ ܓܘܢܘܝܬ. ܐܘܢܘ ܐܢ ܫܢ̈ܐ ܩܡܘܝܐ ܕܐܬܝ ܝܘܢܕܡ ܟܢܐ ܠܪܟܐ ܠܘ ܪܝܦܝ ܠܓܢ ܡܬܐ ܠܘ ܙܘܥܘ، ܘܗܕܣܐ ܚܕܝܪܘ ܗܘܐ ܢܩܠܐ ܒܚܡܠܘ ܡܘܕܐ، ܐܒܪܗܡ ܟܘܕܥܬ ܟܘܬܐ ܠܒܘܠܘܟ. ܝܥܩܘܒ ܝܘܣܦ ܐܢܐ ܣܘܪܝܕܐ ܐ ܩܡܘܝܐ ܕܡܪܟܘܐ ܐܘ ܙܘܥܘ، ܐܪܢܝܬܐ ܗܢܟܣܐ ܡܝ ܡܛܟܣܬܐ ܕܝܡܘܩܪܛܝܬܐ ܘܐܬܘܪܝܬܐ ܡܝܕܠܗ. ܒܬܪ ܡܬܟܬܘܐ ܫܝܘܠܐ سياسي بين ܣܘܪܝܐ ܠܘ ܥܝܪܩ، ܠܐ ܬܘܐ ܐܢܐ ܣܘܪ̈ܐ ܚܡܝܡ̈ܐ، ܟܕ ܟܬܘܐ ܡܪܟܘܐ ܪܘܚܝܐ. ܐܕܘܪܘܢܘܝܐ ܚܙܝ، ܒܐ 95 ܢܦܝܩܝ ܠܚܠܘ. ܠܡܢܐ ܡܦܩܝ ܠܗ ܠܚܠܘ، ܟܘܕܥܝܢܐ ܠܗ ܟܠܢ، ܝܥܢܝ، ܘܫܝܘܠܐ ܠܐ ܬܝܘ ܗܢܟ ܚܠܩܐ ܡܘ ܥܡܬܐ، ܚܠܩܐ ܪܢܝܘ سياسي، ܕܦܠܚܝ ܠܓܢ ܕܘ ܥܡܬܢ ܛܘܪ ܥܒܕܝܢ. ܚܘܙܝ ܗܘܝ ܗܘܐ ܗܘܟܐ. ܒܠܐ ܟܘܬܐ ܠܒܘܠܘܟ ܐܘ ܝܘܡܘ ܕܝܬܘ ܥܒܕܠܠܗ ܐܘܓܠܢ ܥܡ ܡܫܬܐܠܘܢܐ ܕܝ ܡܛܟܣܬܘ، ܒܐ 93 ܘܣܬܐ ܗܝܘ ܢܦܝܩܘ ܗܘܐ ܒܡܓܠܬܘ ܕܟܘܪܡܢܓ، ܣܡܘ ܐܠܗ تكليف ܡܪܗ ܬܘܟܘ ܗܬܘ ܐܝ ܡܛܟܣܬܘ ܗܘ ܠܢ ܥܠܝܡ̈ܐ، ܕܗܘܢ ܓܒܝܢܐ ܡܚܪܒܘܢܐ ܘܐܚܢܐ ܠܥܝܢܝ ܢܝܫܘ. ܟܘܬܐ ܠܒܘܠܝ ܒܟܬܒܬܘ ܥܒܕܠܠܗ ܐܘܓܠܢ ܡܠܗ ܠܥܙܝܙ ܐܚܐ ܢܩܝܐ ܐܘ ܡܫܠܐ ܕܝ ܡܛܟܣܬܘ ܗܝܐ ܗܘܐ. ܐܘܡܪ ܐܚܢܐ ܟܡܝܢܐ ܠܗ ܟܘܪܕܣܬܢ ܗܬܘ ܠܗ ܡܪܘ ܠܗ ܐܣܘܪܣܬܢ ܠܦܢܝܬܘ. ܝܥܢܝ ܐܘ ܫܝܘܠܘ ܡܘܟܐ ܐܘܢܘ ܟܘܡܢܘ ܐܘ ܥܡܝܕܢ ܕܚܘܠܩ ܗܘܐ ܟܕ ܡܠܘܟ ܚܝܠܐ ܣܝܣܝ ܒܛܘܪ ܥܒܕܝܢ، ܓܕ ܬܘܐ ܘܠܗ ܐܣܘܪ̈ܐ ܥܡ ܐܝ ܡܛܟܣܬܐ، ܐܕܝܘܡܐ ܒܝ ܓܙܪܬܐ، ܓܕ ܬܘܐ ܘܠܗ ܐܣܘܪ̈ܐ ܥܡ ܐܘ ܙܘܥܐ ܟܕ ܟܝܬܝܐ ܐܕܝܘܡܐ ܒܝ ساحة، ܒܠܐ ܐܢ ܡܟܢܬܐ ܣܝܣܝ ܘܕܬܪ ܬܣܬܐ، ܐ ܬܚܘܡ̈ܐ ܕܠܐ ܬܘܝܢܐ ܦܬܝܚ̈ܐ، صعبܐ ܗܘܐ. ܐܢܐ ܓܘ ܡܗܝܡܢܐ، ܐܝ ܡܛܟܣܬܐ ܕܬܩܝܠܐ ܐܘܪܢܝܐ ܠܪܟܐ ܠܐܘܪܝܦܝ، ܗܘܝ إمكانية ܐܢ ܐ ܓܒܢ̈ܐ ܘܐ ܫܘܬܐܣ̈ܐ ܕܟܬ ܘܠܗ ܚܝܠܐ ܣܝܣܝ ܐܕܝܘܡܐ ܕܪܢܝܐ، ܟܠܗ ܡܪܒܢ ܒܬܪܒܝܬܐ ܣܡܠܝܬܐ. ܐܝ ܬܪܒܝܬܐ ܣܡܠܝܬܐ ܟܬ ܘܠܢ ܚܒܪ̈ܢܐ ܓܠܒܐ ܫܡܝܩ̈ܐ ܡܚܠܘܩܝܐ ܕܪܢܝܐ ܒܐܣܛܢܒܘܠ ܘܒܬܘܪܟܝܐ، ܕܟܬ ܘܝܢܐ ܣܡܠܝܐ. ܠܐ ܬܝܘܫܝ ܠܗ ܗܘܐ. ܬܪܐ ܐܘ ܥܡܐ ܦܐܫ ܒܘ ܫܘܬܐܣܐ، ܟܕ ܡܠܢ ܐܕܝܘܡܐ ܐܝܢܐ ܩܕ ܗܘܢܐ ܒܝ ܡܛܟܣܬܐ. ܘܕܡܝܕܝ ܗܘܐ ܪܥܝܢܢܝ ܟܠܗ ܐܝܢܐ ܩܝܐ ܓܕ ܬܘܐ ܗܘܐ ܓܠܒܐ ܦܠܚܘܢܐ، ܥܫܝܢܐ ܠܘ ܥܡܝܕܢ ܓܘܢܘܝܬ. ܐܝ ܦܠܝܓܘܬܐ ܓܕ ܢܘܩܨܐ ܗܘܐ، ܘܥܘܕ ܐܕܝܘܡܐ ܚܘܪ. ܐ ܫܘܬܐܣ̈ܐ ܕܟܝܬܐ ܒܝ ساحة ܟܠܗ ܟܬܐ ضعفية. ܩܝܐ، ܠܬܢܐ ܟܡܝܠܐ ܡܢ ܪܥܝܢܐ ܟܡܝܠܐ ܣܝܣܝ. ܐܘ ܡܕܐ ܕܡܠܘܟ ܡܝܩܡ ܫܘܛܐ ܠܘ ܐܒܪܗܡ، ܩܝܐ ܟܐ ܢܦܩܝ ܐ ܗܕܡ̈ܐ ܡܝ ܡܛܟܣܬܐ ܕܬܘܪܟܝܐ، ܩܝܐ ܟܐ ܢܦܩܝ ܣܬܐ ܡܕܘ ܚܒܘܪ. ܐܝ قضية ܡܨܪܬܐ ܝܐ ܒܝ ܗܢܐ ܦܝܢܐ ܦܢܝܬܐ ܟܐ ܩܝܡܝܢܐ. ܟܝܬܐ ܥܡܐ ܓܠܒܐ ܘܥܡܝܕܢ ܕܘ ܚܒܘܪ ܘܫܪܫܝܕܐ ܡܝ ܐܟܘܪܐ، ܝܥܢܝ ܡܝ ܗܟܪܝ، ܟܬܝܐ ܒܘ ܣܘܪܝܝܐ ܐܘ ܒܘ ܐܟܕܘܝܐ، ܡܝ ܦܢܝܬܐ ܟܠܗ ܕܩܝܡܝ ܬܡܐ. مفهوم ܕܐ ܥܫܝܪ̈ܝܬܐ. ܛܘܪ ܥܒܕܝܢ ܠܐ ܬܘܝܢܐ ܗܘܟܐ ܩܘܝܐ ܟܕ ܟܬܘܝܢܐ ܒܗܟܪܝ ܘܒܘܛܢ، ܒܠܐ ܐܚܢܢ ܣܬܐ ܟܬܘܠܢ مفهوم ܕܐ ܥܫܝܪ̈ܝܬܐ. ܐܘ إنسان ܕܠܐ ܗܘܝܐ ܡܝ فلان ܕܘܟܬܐ، ܠܐ ܗܘܝܢܐ ܗܕܡܐ ܐܥܡܐ، ܢܦܩ ܘܝܢܐ. ܟܝܬܐ ܡܝܕܘܢܢܝ ܟܠܗ ܕܥܘܡܩܝܢܐ ܐܦܐ ܟܝ ܒܝ ܓܠܒܐ ܢܣܝܘܢܐ ܗܘܝܠܝ. ܝܥܢܝ ܐܕܝܘܡܐ ܚܘܪ ܡܝ ܚܡܫܐ ܗܕܡ̈ܐ، ܐܪܒܥܐ ܕܢܦܩܝ ܟܬܐ ܣܒܒ̈ܐ ܕܝܠܢܝ̈ܐ. ܟܐ ܦܐܫ ܒܡܐ ܚܕ، ܝܥܢܝ ܕܡܝܢܐ ܠܘܟ ܒ120، ܟܐ ܡܗܝܡܢ ܒܪܥܝܢܐ ܕܓܒܐ ܘܟܐ ܦܐܫ ܗܕܡܐ ܠܘ ܓܒܐ. ܘܐ ܓܒܐ ܕܐ ܒܕܪܢܝܐ ܥܝܢܝ ܡܕܐ، ܕܘ ܙܘܥܐ ܥܝܢܝ ܡܕܐ، ܕܝ ܡܛܟܣܬܐ ܥܝܢܝ ܡܕܐ. ܟܝܒܢ ܥܘܡܩܝܢܐ ܒܘ ܫܝܘܠܢܐ ܙܬܪܣܬܐ. ܝܐ. ܣܥܝܕ، ܘܟܘܡܦܝܘܬܪ ܐܝܫܡܐ ܡܢܚܝܬܐ ܗܘܟܐ ܩܢܬ ܬܘܬܪ ܕܡܕܠܘܟ. ܐܒܪܗܡ، ܓܕ ܙܢܘ ܡܠܝ ܘܡܢܘ ܓܕ ܡܫܓܘܠܝܢܐ ܐܠܘ مكتب ܙܒܢܘ ܕܝ ܡܛܟܣܬܐ. 60 ܐܝܫܢܐ ܝܘܥܕܘ. ܡܪܟܘ ܒ57. ܐܬ ܥܓܒܐ ܗܬܘ ܟܕ ܗܕܡ̈ܐ ܕܗܢܝ ܙܒܢܘ ܝܪܝܟܘ ܕܗܘܢܟܘ، أكيد ܫܓܠܝܬܘ ܐܠ ܐܡܗܢܐ ܕܒܘ ܙܒܢܘ ܕܡܪܟܘ ܠܗ ܐܘ ܒܝ بداية ܕܐܢ ܐܫܬܝ ܕܥܝܫܝ ܘܕܟܬܘܝܢܐ ܗܕܡ̈ܐ. ܩܝܐ ܡܪܟܘܐ ܐܝ ܡܛܟܣܬܐ ܒ57؟ ܗܬ ܡܢܝܘ ܐܘܪܢܝܝܕܘܟ، ܡܢܝܘ ܐܘ ܡܕܐ ܕܡܕܠܘܟ ܡܘܕܥܢܘܬܐ؟ ܝܐ، ܐܘ ܡܕܐ ܕܡܕܠܢ ܕܡܝܢܐ ܣܒܒ ܕܗܘܝܐ ܡܛܟܣܬܐ، ܡܬܝܩܢܐ أغلب ܐܘ ܥܡܐ ܕܡܝܢܐ ܕܚܝܠܗ ܐܝ ܕܪܒܐ ܒܘ ܦܪܡܢ، ܘسفربرلك ܕܢܦܩ ܘܕܝܫ ܘܠܝܫ ܐܕܝܥܐ ܕܡܝܢܐ، ܒܚܬܘ ܥܦܪܐ ܕܡܝܢܐ، ܕܐܢܐ ܐܒܗ̈ܬܢ ܟܬܘܝܢܐ ܩܕ ܚܬܘ ܗܢܘ ܕܝ ܥܘܣܡܠܝܐ، ܒܬܪ ܐ ܫܘܠܛܢܘܬܐ ܕܪܟܝܒܝ، ܐܕܝܥܐ ܕܐܘ ܥܡܐ ܓܠܒܐ ܐܝ ܡܪܝܪܘܬܐ ܕܚܙܝܐ ܠܗ، ܘܥܫܐ ܕܡܝܢܐ ܒܙܒܢܐ ܟܝܒܘܟ ܕܡܐ ܕܐ ܥܡܐ ܕܟܬܘܝܢܐ ܕܘ ܒܕܢ ܚܣܬܐ، ܚܕܐ ܥܪܒܘܝܐ، ܘܚܕܐ ܟܘܪܕܘܝܐ، ܘܚܕܐ ܣܡܠܘܝܐ، ܝܥܢܝ ܟܠ ܚܕ ܡܫܝܠܗ ܥܠ ܪܘܚܗ ܘܕܚܠܩ ܠܗ ܕܡܝܢܐ ܐܪܥܘܬܐ ܦܘܠܝܛܝܩܝܬܐ. طبعا ܗܢܝ ܕܡܝܢܐ، ܟܝܒܐ ܕܡܝܢܐ ܐܢܐ ܗܘܪܐ ܘܐ ܒܟܘܪܐ ܕܘ ܥܡܢܐ، أغلب ܚܡܘܠܝ ܠܘܟܣܐ ܗܢܝ ܕܩܝܘܐ ܒܝܬ ܝܬܡܐ ܥܝܬܘܢܘܝܐ ܘܝܢܐ ܕܡܝܢܐ ܒܬܪ ܒܘ ܣܝܦܐ ܘܒܘܚܬܐ ܕܘ ܣܝܦܐ، ܟܬܘܢܐ ܕܡܝܢܐ تربية ܥܝܬܘܢܘܝܬܐ ܡܦܬܟܪܐ ܐܘ ܥܡܢܐ، ܟܠ ܙܡܠܗ ܗܝܣܐ ܫܘܬܐܣܐ ܐܘܡܬܢܝܐ، ܦܘܠܝܛܝܩܝܐ، ܕܝܡܘܩܪܛܝܐ، ܠܘܠܐ ܓܡܛܐ ܠܐ ܟܘܪܕ، ܓܡܛܐ ܠܐ ܥܪܒ، ܓܡܛܐ ܠܐ ܣܡܠܘܝܐ، ܓܡܛܐ ܠܐ ܫܘܥܝܐ، ܓܡܛܐ ܠܓܝܪܘ ܕܝܪܘ ܝܥܢܝ. ܘܠܫܢܐ ܓܡܛ ܘܥܡܐ ܣܘܪܝܝܐ ܓܬܘܝܡ. ܝܥܢܝ ܙܬܪ ܡܐ ܦܪܡܢܐ ܘܡܐ ܩܛܠܐ ܡܗܢܐ ܘܐܕܝ ܡܥܕܘ ܟܝܬܘ فرصة، ܗܝܕܝ مستعمل ܠܗ ܘفرصة ܕܗܘܠ ܠܗ ܐܕܝܥܐ ܘܗܝܕܝ ܚܠܩ ܠܗ ܕܡܝܢܐ ܐܝ ܡܛܟܣܬܐ. طبعا ܗܝ ܡܛܟܣܬܐ ܒ57 ܟܬܝܩܢܐ ܟܬܘܠܗ ܚܘܕܪܣ ܒܝ ܩܡܫܠܘ ܡܬܠܝܬܝܬ. ܕܡܝܢܐ ܗܢܝ ܐܘܪܢܝܘ ܕܡܝܢܐ أغلب، ܕܡܝܢܐ ܕܐ ܡܠܦܘܢܐ ܟܬܘܐ ܕܟܬܘܐ ܠܗ ܕܡܝܢܐ، ܡܝܩܡܘ ܣܝܦܐ، ܒܘܚܬܘ ܣܝܦܐ، ܟܕ دكتور فريدون ܐܬܘܪܝܐ، ܟܕ ܢܥܘܡ ܦܐܝܩ، ܐܫܘܪ ܝܘܣܦ، ܬܐܘܡܐ ܥܒܕܘ، ܐܕܝ ܫܝܪ، ܒܘܠܘܣ ܒܝܕܪܝ، ܕܡܝܢܐ ܡܐ ܥܝܬܘܬܐ ܟܠܗ، ܕܡܝܢܐ ܐܘܪܢܝܢܐ ܐ ܩܪܘܝܐ ܚܙܠ ܠܗ ܐܕܝܥܐ، ܘܥܠܘ ܫܒܝܠܢܐ ܣܝܩܐ ܡܕܪܫܝܘܬܐ ܘܡܝܕܘܢܐ، ܐܝܕܝ ܩܕܝܕܝ ܡܪܟܘܝ ܡܛܟܣܬܐ ܡܚܬܠܗ ܒܣܝܦܘܩܘ ܐܕܝܥܐ، ܙܘܥܐ ܐܘܡܬܢܘܝܐ، ܐܘ ܕܡܝܢܐ ܠܗ ܡܘܬܢܘܝܐ، ܦܘܠܝܛܝܩܘܝܐ، ܕܝܡܘܩܪܛܘܝܐ، ܠܘ ܥܡܝܕܐ ܕܡܚܦܛ ܐܥܠܗ، ܥܠ ܐܝ ܡܪܕܘܬܝܕܗ، ܥܠ ܐ ܙܕܩܝܕܗ، ܘܩܘܝܡ ܩܒܠ ܕܐ ܕܝܘܫܐ ܕܟܘܢ ܐܥܠܗ. ܝܥܢܝ ܠܘ ܟܡܩܒܠ ܬܘܝ ܬܥܕܝܐ ܐܥܠܗ، ܦܐ ܡܘܚܐ ܡܪܟܘܐ ܐܝ ܡܛܟܣܬܘ، ܟܬܘܐ ܣܢܝܩܘܬܘ، ܘܐܝ ܣܢܝܩܘܬܝܗ ܗܘܠ ܐܕܝܘܡ ܡܣܐ ܚܙܝܬܘܝܘ، ܘܐܢ ܫܐ ܐܠܗ ܗܘܠ ܟܬܢܐ، ܐܕܝܥܐ ܕܒܚܝܐ ܟܫܘܓܠܝܢܐ ܦܘܠܝܛܝܩܘܝܬ ܘܥܡܝܕܢ ܣܝ ܚܕ ܥܡܐ ܕܝܪܥܘ ܟܠܗ ܓܠܘ ܙܡܠܗ ܓܒܗ، ܐܕܝܥܐ ܕܡܗܡܐ ܐܘ ܫܘܐܠܘ، ܐܝ قضية، ܘܐܚܝܐ، ܐܘ ܫܘܫܘܛܘ، ܕܘܟܢ ܫܘ ܐܬܘܪܘܝܘ، ܒܝܪܥܘ ܕܐܬܘܪ ܐܪܥܘ ܕܐܒܗܘܬܘ، ܘܒܝܪܥܘ ܕܝ ܬܘܕܒܘܬܘ ܕܠܘ ܡܝܣܟܪ. ܝܐ. ܣܥܝܕ، ܟܒܥܢ ܡܘܙܕܢ ܡܕܝ ܐܠܬܐ ܐܠ ܐܘ مكتب ܙܒܢܘ ܕܝ ܡܛܟܣܬܘ ܕܐܝ ܕܪܒܘܪܐ ܟܝܘ، ܐܘܢܘ ܡܘܕܥܘܢܬܘ ܕܡܕܠܝ ܟܡܝ ܐܪܢܝܐ ܕܢܥܘ ܦܐܝܩ ܫܡܘܐܝܠ ܘܒܪܘ ܣܬܡܛܐ ܠܗ ܣܒܕܬܐ، ܒܘ ܕܪܒܘܢ ܦܪܝܕ ܢܣܥܕ، ܡܘܦܩ ܠܗ ܐܝ ܡܓܠܬܘ، ܘܕܝܘܫܘ ܕܒܝܥܝ ܐܥܪܒ ܕܝܫܝ ܘܥܡܝܕܢ، ܗܢܘ ܗܘܝ ܣܒܒ ܪܒܘ، ܝܥܢܝ، ܕܡܪܟܒܝ ܐܝ ܡܛܟܣܬܘ، ܘܐܘܢܘ ܟܘܡܢܘ ܐܝ ܡܛܟܣܬܘ ܚܕܘ ܡܫܘܬܘܣܐ ܥܬܝܩܐ ܕܥܡܐ ܢܦܝܠܐ ܒܒܪܝܬܘ ܝܘܥܕܘ. ܐܝܢܐ ܩܕ ܚܝܪܝܢܐ ܐܘܟܐ ܓܘܢܘܝܬ ܒܒܪܝܬܘ. ܝܫܪܘܠܘܝܘ ܟܠ ܫܘܬܘܣܘ ܕܪܟܝܘܐ ܐܝ ܡܛܟܣܬܘ، ܥܠܝܡ̈ܐ ܕܟܬܘܝܢܐ ܢܗܝܪ̈ܐ، ܚܕܡܠܗ ܠܘ ܐܒܪܗܡ ܕܝ ܢܩܘܠܗ ܒܩܡܝܬܐ ܐܝ ܡܘܬܢܘܝܘܬܘ ܬܒܝܠܝܬܘ ܕܟܬܘܐ ܐܕܝܘܡ ܫܟܚܬܘ ܐܝ ܢܩܝܐ ܒܣܚܐ، ܘܒܪܒܢܬܝܘ ܐܘ ܡܪܘܪܘ ܘܐܘ ܓܘܢܚܘ ܕܩܛܠܐ ܕܗܘܝ ܗܘܐ ܥܠ ܐܘ ܥܡܝܕܢ ܓܘܢܘܝܬ ܘܕܡܕܐ ܡܪܝܪܘܬܘ، ܗܘܠ ܕܡܕܢܐ ܚܝܠܘ ܠܥܠ ܡܢܝ ܕܟܬܘܝܢܐ ܓܠܒܐ ܡܢܗ ܩܪܘܝܐ، ܦܘܗܘܡܐ، ܝܥܢܝ ܒܕܪܓܘ ܕܥܘܡܪܘ ܓܠܒܐ ܢܥܝܡܘ ܒܚܝܐ ܐܕܝܘܡ ܟܡܫܓܘܠܝܢܐ ܡܐ ܐܢܣܢ̈ܐ ܕܗܘܢ ܟܡܝܠܐ ܗܢܟ ܥܘܡܪܝܐ 15، 16، 17، 2، 4 ܒܬܐ ܒܠܟܐ 20 ܘܝܢܐ. ܕܡܠܕܐ ܐܪܢ ܝܥܢܝ ܘܡܠܬܡܢܐ ܠܚܕܘܕܐ، ܝܥܢܝ ܡܪܟܘܐ ܫܘܬܘܣܘ ܠܘ ܓܘܪܢ ܕܝ ܣܢܝܩܘܬܘ ܘܥܡܝܕܢ ܕܠܘ ܦܘܫܪ ܒܬܪ ܡܘܬ ܝܘܡܘ ܕܡܝܢܐ ܕܘ ܣܝܦܘ ܘܕܩܛܠܐ ܕܗܘܝ، ܒܒܠܒܘܠܐ ܕܗܘܢ ܒܘܬܪܐ ܐܝܕܢ ܓܘܢܘܝܬ، ܠܬܝܡܝ ܠܚܕܘܕܐ ܘܡܪܟܘܐ ܕܘܟܬܘ ܕܩܘܕܪܝ ܠܬܡܝ ܠܚܕܘܕܐ. ܕܗܘܢ ܡܚܦܛܐ ܥܠ ܐܝ ܡܘܬܢܘܝܘܬܘ ܘܥܠ ܐܝ ܐܘܡܬܢܘܝܘܬܬܐ ܘܐܡܐ ܕܘܢܐ ܕܟܬܘܝܢܐ ܡܪܕܘܬܢܘܝܐ ܡܬܠܘ، ܓܠܒܐ ܡܘ ܥܡܘ ܟܡܫܓܘܠܝ ܐܝ ܡܛܟܣܬܐ ܕܠܘ ܝܘܐ ܐܕܝܘܡ ܒܠܟܐ ܒܣܘܪܝܐ، ܡܘ ܥܡܝܕܢ ܒܠܟܐ ܒܡܘ ܚܕ ܠܘ ܡܫܓܠ ܗܘܐ ܠܫܢܘ ܐܘܡܬܢܘܝܘ، ܠܫܢܘ ܥܡܘܝܘ، ܘܠܫܢܐ ܐܝܕܢ ܐܕܝܘܡ ܕܦܘܫܪ ܗܘܐ ܚܕ ܟܘܚܘܙܝܢܐ ܒܓܠܒܐ ܕܘܟܘܬܐ، ܡܫܓܘܠܝܢܐ ܠܫܢܐ ܢܘܟܪܝܐ ܘܦܫܝܪܝܢܐ ܘܗܢܘ ܚܡܐ ܣܒܒ ܝܣܬܐ، ܕܘܥܢܘ ܠܘ ܫܝܘܠܝܕܘܟ ܕܡܩܡ، ܩܝܘ ܟܘܐ ܢܦܘܩܘ ܡܓܒܐ ܐܘ ܡܝ ܡܛܟܣܬܘ، ܩܝܘ ܟܝܬܘ ܚܕ ܠܫܢܘܝܘ. ܐܝ ܩܢܛܪܘܢܘܬܐ ܐܕܝܘܡ ܒܩܡܫܠܘܝܘ، ܒܠܐ ܐܘ ܥܡܝܕܢ ܐܕܝܘܡ ܟܠܐ ܒܒܪܝܬܘ ܟܘܠܐ ܒܝܙܘ. ܝܥܢܝ ܐܕܝܘܡ ܕܠܘ ܩܘܕܪܝܢܐ ܡܠܝܢܐ ܘܟܬܒܝܢܐ ܒܠܫܢܘ ܐܬܘܪܘܝܘ ܐܘ ܣܘܪܝܘܝܘ ܕܡܝܢܐ ܠܗ، ܐܝܢܐ ܩܝܘ ܓܠܘ ܙܡܠܢ ܠܫܢܘ ܓܠܒܐ، ܘܗܝܟܘ ܐܝ ܦܘܬܢܬܝܐܠܘ ܕܟܬܠܢ، ܗܝܟܘ ܚܝܠܘ، ܗܝܟܘ ܐܝ ܡܕܝܝܘ ܕܩܘܕܪܝܢܐ ܡܘܬܒܝܢܐ، ܘܒܠ ܠܫܢܐ ܟܠܗ ܐܘ ܡܕܐ ܕܡܦܩܝܢܐ ܘܛܠܒܐ ܕܘ ܥܡܝܕܢ ܠܒܪܝܬܘ ܟܘܠܐ، ܦܝܢܐ ܠܫܢܘ ܟܬܘܢ. ܗܢܘ ܓܡܗܝܡܢܘ ܓܠܘܙܡ ܗܘܝܢܐ ܠܗ ܓܠܒܐ ܕܩܐ، ܘܥܝܢܝ ܡܕܐ ܣܝ ܟܬܝܘ ܐܝ ܢܩܝܐ ܐܘ تأثير ܐܕܝܘܡ ܓܘܢܘܝܬ ܩܝܘ ܠܘ ܩܘܕܪܝܢܐ ܢܓܚܝܢܐ ܒܦܠܚܘܢ ܐܝܕܢ. ܝܐ. ܣܥܝܕ، ܟܘܠܢܘ ܓܒܘܟ ܐܘ ܫܘܐܠܝܕܝ ܐܝܢܐ ܩܕ ܚܝܪܝܢܐ ܠܘ مكتب ܙܒܢܘ ܕܝ ܡܛܟܣܬܘ ܘܗܕ ܬܝܩܢܘ ܚܡܐ ܫܚܨܬ ܓܠܒܐ ܝܪܝܟܘ ܗܕ ܟܬܕ ܗܕܡܘ ܕܝܕܐ. ܐܝܢܐ ܩܕ ܚܝܪܝܢܐ ܒܫܬ 60 ܫܢܢܝ ܕܫܦܚ. ܗܝܢܐ ܙܒܢܘ ܗܘܐ ܐܘ ܛܘ ܕܝ ܡܛܟܣܬܘ. ܐܝܢܐ ܩܕ ܚܝܪܬ ܗܘܟܐ ܕܡܬ، ܠܐ 70 ܠܐ 80 ܐܘ ܡܐ 80 ܠܐ 85 ܗܘܟܐ ܟܦܠܘܟ. ܘܒܬܠܢ ܗܘܟܐ ܙܒܢܘ. ܓܘܪܢܝܝܕܘܟ، طبعا، ܚܝܪܬܝܕܘܟ. ܐܘܢܘ ܕܘܡܢܘ ܠܘܟ ܡܐ 80 ܗܘܝܢܘ ܗܕܡܘ ܕܝ ܡܛܟܣܬܘ. ܒܠܐ ܒܪܒܢܬܐ ܝܣܬܐ ܡܬܥܩܒ ܘܝܢܘ ܫܝܘܠܘ ܒܥܠܝܡܘܬܝܕܝ، ܐܝܠܘ ܡܕܪܟܝܒܝ ܐܗ ܚܘܕܪܐ ܐܬܘܪܘܝܐ ܗܪܟܐ ܒܐܠܡܢܝܐ ܐܘ ܒܘܪܝܦܝ ܡܨܥܝܬܘ، ܡܬܥܩܒ ܘܝܢܘ ܫܝܘܠܢܘ. ܟܘܡܢܘ ܐܝ ܐܘ ܙܒܢܘ ܒܣܝܡܘ، ܐܝ ܡܛܟܣܬܘ ܕܢܓܝܚܘ ܓܠܒܐ ܩܕܝܪܘ ܡܘܙܕܘ ܐܘ ܚܝܠܝܕܐ، ܐܘ ܪܢܝܝܕܐ، ܒܝܢ ܠܐ 80 ܗܘܠ ܠܐ 90ܝܘ. ܐܘ ܙܒܢܘ ܛܒܝ ܗܘܝ ܐܫܡܘ ܓܠܒܐ ܟܒܘܫܣܬܐ ܥܠ ܐܝ ܡܛܟܣܬܘ. ܝܥܢܝ ܒ87 ܙܒܝܛܝ ܗܘܐ 22 ܩܢܛܪܘܢܐ ܘظܠܝܡܝ ܒܚܒܫܝܐ ܕܣܘܪܝܐ ܘܗܪܟܐ ܘܬܡܗܘܟܝܕܐ. ܝܥܢܝ ܐܒܥܕ ܠܒܥܕ ܐܘ ܐܢܣܢ ܕܠܬܘܐ ܟܡܝܠܘ ܐܘ ܒܫܝܠܘ ܒܣܝܣܐ، ܐܝܢܐ ܩܐ ܕܚܘܫܘ ܙܒܘܛܘ، ܐܝܢܐ ܩܝܘ ܟܘܓܘܪܫ ܪܘܚܗ، ܟܘܗܘܐ ܣܒܒ̈ܐ. ܕܡܝܢܐ ܐܕܝܘܡ ܐܘ ܝܘܡܐ ܟܟܢܘܢ ܒܝ ܡܛܟܣܘ، ܐܘ ܕܥܘܐ ܐܢܘ ܝܘܡܐ ܡܕܐ ܕܙܝܢܘ ܠܬܘܪܟܝܐ، ܒܠܟܝ ܗܘܐ ܠܝ chance ܠܘ ܛܘܒܐ ܡܝ ܟܟܢܘ ܒܚܒܫܝܘ. ܝܥܢܝ ܟܘܬܠ ܒܘܠܝ ܐܘ ܝܘܡܐ ܕܙܝܢܘ، ܡܬܐ ܠܝ ܐܘ ܙܘܥܐ ܐܬܘܪܝܐ ܒܝ محكمة ܕܩܫܐ ܝܘܣܦ ܒܠܘܛ ܒ2001، ܐܝܢܐ ܩܝܘ ܡܚܬ ܗܘܐ ܠܝ ܠܩܘܠ ܥܝܢܝ ܡܝ ܟܟܢܘ ܒܚܒܫܝܘ. ܩܝܘ، ܐܝ ܙܒܢܐ ܕܝ ܩܫܝܘܬܐ ܗܘܐ غلبة. غلبة ܡܘ ܥܡܘ ܠܐ ܟܡܦܬܟܪܝ ܐܘ ܡܝܕܢܘ. ܟܡܝ ܐܚܢܢ ܟܬܘܝܢܐ ܗܕܘܡܐ ܒܝ ܡܛܟܣܬܘ، ܒܫܘܬܐܣܘ ܦܘܠܝܛܝܩܝܘ، ܒܠܐ ܠܐ ܟܘܕܥܝ ܒܬܪܗ ܕܘ ܫܝܘܠܢܐ ܡܘ ܟܝܒܐ ܕܐܘܬܐ. ܘܒܘ ܙܒܢܐ ܟܘܡܢܘ ܗܘܝ ܗܘܐ غلبة، غلبة ܣܬܐ ܦܠܚܘܢܘ، ܥܫܝܢܘ، ܘܥܡܝܕܢ غلبة قادر ܦܘܠܚ، ܘܐܘ ܙܒܢܐ ܛܒܥܝ ܐܘ ܡܪܝܪܐ ܣܬܐ ܕܟܬ ܗܘܐ ܥܠ ܛܘܪ ܥܒܕܝܢ، ܘܬܡܘ ܝ ܡܛܟܣܬܘ ܐܘ ܙܘܥܐ ܐܬܘܪܝܐ ܣܡܠܗ ܦܠܚܘܢܐ غلبة، ܘܗܘܐ ܚܕ ܡܙܒܢܐ ܕܟܬ ܗܘܐ ܢܐ غلبة ܩܫܝܐ ܘܩܘܝܐ، ܕܦܐܫܝ ܗܘܠ ܐܕܝܘܡܐ ܒܘܠܝ، ܘܬܥܒܘ ܟܠܗ ܐܕܝܘܡܐ ܒܥܝܢܐ ܘܠܐ ܒܥܝܢܐ ܠܐ ܙܐ ܒܝ ܗܘܐ. ܐܕܝܘܡܐ ܣܡܠܝ ܡܦܪܓ ܠܝ ܥܠ ܟܡܐ ܡܬܚܪ̈ܐ ܟܝܡܝܠܘܟ ܥܠ ܛܘܪ ܣܬܐ، ܕܠܘ ܝܗܘܐ ܢܐ ܐܝܢܐ ܩܝܘ ܝ ܡܛܟܣܬܘ ܐܘ ܙܘܥܐ ܐܬܘܪܝܐ ܒܚܨܐ ܛܘܪ ܥܒܕܝܢ، ܐܕܝܘܡܐ ܒܠܟܝ غلبة ܡܢܢ ܠܐ ܩܘܕܪܝ ܢܐ ܙܝܢ ܥܠ ܛܘܪ ܥܒܕܝܢ ܣܬܐ. ܐܒܪܗܡ، ܟܒܥܬ ܡܘܙܕܢ ܡܕܐ ܗܪ ܟܕܐ ܗܕܣܐ ܥܡܘ ܣܥܝܕ ܟܡܐ ܕܒܝܢ ܠܐ 80 ܠܐ 90 ܐܘ ܙܒܢܐ ܛܘܒܐ ܐܘ؟ ܕܡܢ ܪܘܚܘܢܘ ܟܟܐ ܫܡܬܐ ܡܘܙܕܢܘ ܫܡܬܐ ܠܐܪܒܥܐ. ܗܝ ܝ ܡܛܟܣܬܘ ܡܘܬܝܩܢܘ ܒܝܢ ܠܐ 75 ܗܘܠ 90، ܝܥܢܝ ܟܝܒܝ ܕܡܢ ܗܘܠ ܒ80 ܣܬܐ غلبة، ܐܗܐ ܕܘܡܐ ܙܝܕܝ ܒ1000 ܘܬ ܗܘܝܢܐ. ܒܣ ܚܝܠܢ ܕܪܒܘ ܒܣܘܝܕ ܗܘܝ ܩܛܪ̈ܐ ܒܣܘܝܕ، ܡܬܝܩܢܐ ܩܛܪ̈ܐ ܕܗܘܢ ܒܣܘܝܕ، ܐܗ ܚܒܪܘܢܐ ܡܒܠܒܠܝ، ܘܥܒܪ ܕܡܝܢܐ ܐܘ ܗܢܘ ܐܘ استخبارات ܕܣܘܝܣ ܒܝܢ ܚܒܪܘܢܐ ܡܝܕܘܢܐ ܬܡܘ، ܚܝܠܢ ܕܪܒܝܕܢ ܐܝܢܐ ܩܝܘ ܩܛܝܠ ܚܒܪܘ ܡܕܐ ܣܬܐ ܒܣܘܝܕ، ܐܝܢܐ ܩܐ ܝ ܡܛܟܣܬܘ ܚܝܠܐ ܕܪܒܘ، ܝܥܢܝ غلبة ܚܕܡܬ ܐܘܚܐ ܡܚܝܠܘ ܝܥܢܝ. ܐܝ ܕܪܒܘ ܕܚܝܠܢ ܒܣܘܝܕ ܡܬܝܩܢܘ ܒ83 ܡܕܐ ܗܘܐ ܐܘܚܐ ܒ80 ܗܘܐ. ܒܣ ܬܡܘ ܝ ܡܛܟܣܬܘ، ܝܥܢܝ ܠܘ ܙܒܢܐ ܝ ܡܛܟܣܬܘ غلبة ܐܕܝܥܐ ܫܦܝܨܐ ܗܘܐ ܝܥܢܝ. ܡܬܝܩܢܘ ܒ1000 ܘܬ ܗܕܘܡܐ ܚܒܪܘܢܐ، ܝܥܢܝ ܐܘ ܗܢܬܐ ܐܝ حرارة غلبة ܥܠܝܬܘ، ܒܣ ܬܡܘ ܡܬܪܩܠܝ ܐܝ ܕܪܒܘܬܢ ܬܫܬܥܢܝܘ ܘܩܛܝܠ ܚܒܪܘ ܐܕܝܥܐ ܕܐܘܚܐ ܒܠܦܬܐ، ܬܡܘ ܝ ܡܛܟܣܬܘ ܚܝܠܐ ܕܪܒܘ. ܘܐܝ ܕܪܒܐ ܣܬܐ ܟܝܒܘܟ ܕܡܬ ܘܠܥܕܘ، ܝܥܢܝ، ܝ ܡܛܟܣܬܘ ܚܕܡܬ ܟܘ ܡܐܬܪܘ ܥܠܝܢܐ ܗܘܠܥܕܘ ܣܬܐ. ܝܥܢܝ، ܡܝܢܐ ܩܝܘ ܟܟܐ ܪܦܢ غلبة ܐܗܐ ܕܘܡܐ، ܕܚܒܪܘܢܐ غلبة ܗܝ ܓܒܝ ܫܡܢܬܘ ܪܦܝܘܬܘ ܘغلبة ܡܢ ܙܐ ܟܪܫܐ ܪܘܚܝܐ، ܘܙܝܥܝ ܕܡܝܢܐ ܗܘܠܗ ܚܙܝܬܘ ܟܟܐ ܠܘ، ܚܕܡܬ غلبة ܚܙܝܬܘ ܕܡܝܢܐ ܟܡܕܣ ܥܠ ܝ ܡܛܟܣܬܘ ܒܘܫܩܠܢܘ. ܚܘܙܝ ܠܘ ܝܘ ܡܝܕܢܘ، ܒܣ ܗܘܝ ܠܝܒܢ ܡܕܐ ܕܢܘܟܪܝܢܐ ܠܣܬܐ ܐܕܝܥܐ ܝܥܢܝ. على كل حال، ܐܝܢܐ ܩܕ ܚܕ ܗܘܐ ܠܗ ܕܡܝܢܐ ܚܘܠܡܐ ܪܒܐ، ܠܘܙܡ ܚܘܫܘ ܣܟܝܬ ܢܘܫܐ غلبة ܕܟܘܒܥ ܡܬܪܦܐ ܠܗ ܘܕܘܪܐ ܠܗ ܡܝ ܕܪܒܘ، ܠܘܙܡ ܕܡܝܢܐ ܘܫܝܡܝܢܘ ܫܘܓܠܝܕܢ سياسي ܒܚܟܝܡܘܬܘ، ܘܠܘ ܗܘ ܚܕ ܕܡܝܢܐ ܢܦܝܢܐ ܒܦܚܐ ܪܒܐ ܚܕ ܢܦܝܠܐ ܚܒܪܘܢܐ ܒܣܘܝܕ ܐܕܝܥܐ ܘܚܠܗ ܕܪܒܘ غلبة ܚܫܝܬܘ. ܐܝ ܕܪܒܝܘ، ܝ ܡܛܟܣܬܘ ܕܪܒܘ ܚܫܝܬܘ ܝܥܢܝ. ܗܕܝ ܟܘ ܐܘܢܘ طبيعي ܘتاريخ ܝ ܡܛܟܣܬܘ ܟܘ ܚܘܙܢܘ ܠܗ. وعلى كل حال ܣܬܐ ܕܡܝܢܐ ܐܚܢܢ ܥܡܘ ܬܘܝܪܘܢܐ، ܘܠܬܠܢ ܕܘܟܬܘ ܕܩܘܕܪܝܢܐ ܕܡܝܢܐ ܚܝ ܥܕܐ ܡܪܦܝܢܐ ܪܘܚܝܢܐ سياسيا، ܝܥܢܝ ܡܛܟܣܬܘ دائما ܟܬܘܐ على تعادي، ܝܥܢܝ ܡܐ ܚܨܘܪ ܟܠܗ ܘܕܐ ܬܪܬܣ ܕܡܝܢܐ، ܘܥܡܝܢܐ ܣܬܐ ܠܬܟܝܘ ܕܡܝܢܐ ܗܩܐ، ܥܡܘ ܕܡܝܢܐ غلبة ܟܘ فهم ܘشكل ܕܚܝܐ، ܟܘ ܒܚܝܐ ܒܣܝܡܐ، ܒܣ ܠܬܟܝܘ غلبة ܥܡܘܪܢܝܘ ܦܘܠܝܛܝܩܘ، ܝܥܢܝ غلبة ܟܘ ܪܚܡܐ ܫܝ روحانية، ܟܘ ܪܚܡܐ ܐܘ ܡܘܡܘܢܘ، ܟܘ ܪܚܡܐ ܬܘܐ ܠܗ ܟܠܘܐ، ܟܘ ܪܚܡܐ ܬܘܐ ܠܗ ܟܠ ܡܕܐ ܐܕܝܥܐ ܒܝܪܥܬܝ، ܒܣ ܠܐ ܟܡܥܘܢܝܐ ܫܘܬܘܣܐ ܕܝ سياسة. ܐܝܢܐ ܩܕ ܟܘ ܪܚܡܐ ܬܘܐ ܡܝܕܘܢܢܝ ܠܘܙܡ ܗܘܝܬܘ ܒܚܨܐ ܕܝ سياسة، ܝܥܢܝ ܠܘ ܥܝܬܘ ܬܢܐ ܕܡܝܢܐ ܐܝ روحانية ܬܢܐ. ܝܥܢܝ ܚܕ ܟܘ ܛܥܘܢܝܬܘ ܕܡܝܢܐ ܡܫܠܘܬܘ ܘغيرة ܠܝ ܥܝܬܘ، ܠܝ ܗܝܡܢܘܬܘ، ܗܘܝܘ ܗܩܐ ܒܚܨܐ ܕܐ ܫܘܬܘܣܐ ܦܘܠܝܛܝܩܘ، ܣܝܡܢܟܘ ܡܕܐ ܒܝܪܥܬܝ ܐܕܝܥܐ ܐܝܢܐ ܩܕ ܬܘܐ ܠܟܘ ܟܠܘܐ ܙܕ، ܬܘܐ ܠܟܘ ܒܘܬܐ ܙܕ، ܬܘܐ ܠܟܘ ܐܪܥܘܬܐ ܙܕ، ܬܘܐ ܠܟܘ ܐܦܪܛܡܢܐ ܙܕ، ܝܥܢܝ. ܛܥܘܝܬܘ ܒܝܪܥܬܟܘ ܟܬܘܝܬܘ ܕܡܝܢܐ ܡܠܟܐ ܒܝܪܥܬܟܘ، ܡܩܝ ܟܬܘܝܬܘ ܒܓܘܠܘܬܘ ܐܕܝܥܐ. ܟܟܐ ܐܘ ܥܡܐ ܣܬܐ ܟܝܬܘ ܬܬܝ ܕܡܝܢܐ ܐܝ نقصانياتܝ ܓܒܗ، ܠܐ ܩܘܕܫ فهم ܕܡܝܢܐ ܐܘ ܕܪܓܘ ܕܝ سياسة ܡܩܐ مهم ܝܘ. ܐܡܐ ܐܘܪܘܦܝܘ ܟܡܝ ܐܝ سياسة ܠܚܡܘ ܣܢܩܘܢܘ ܕܝܘܡܘܢܘ ܝܘ. ܐܚܢܢ ܟܘܡܨܝܢܐ ܟܠ ܝܘܡ ܡܝ ܒܫܡܝܘ، ܐܒܢ ܒܫܡܝܘ، ܠܚܡܘ ܣܢܩܘܢܢ ܕܝܘܡܘܢܘ. ܟܡܝ ܐܝ سياسة ܗܝ ܐܘ ܠܚܡܘ ܕܝ ܣܢܝܩܘܬܐ ܕܝܘܡܘ. ܐܝܢܐ ܩܕ ܠܘܟ سياسة ܢܬܦܝܪܬ ܢܦܝܠܬ. ܠܘܙܡ ܐܘ ܥܡܝܢܐ ܣܬܐ ܗܘܝܐ ܒقناعاتܝ، ܗܘܐ ܒܚܨܐ ܕܐ ܓܒܐ، ܕܐ ܫܘܬܘܣܐ، ܕܐ ܛܘܟܘܣܐ ܕܟܬܢܐ ܦܘܠܝܛܝܩܘ، ܣܝܡܝ ܠܗ ܡܕܐ ܒܘ ܥܠܡܢܘ ܒܝܪܥܬܝ، ܕܠܘ ܡܝ ܒܠܘܝܢܐ ܘܡܝ ܒܪܙܝܢܐ ܒܝܪܥܘ ܟܘܠܐ. ܣܥܝܕ، ܚܘܫܒܐ ܠܐ ܝܕܝ ܚܪܘܝܐ ܘܟܐ ܠܘ مكتب ܙܒܢܘ ܕܝ ܡܛܟܣܬܘ، ܐܝܢܐ ܩܕ ܚܝܪܬ ܒܘ مكتب ܙܒܢܝܕܐ، ܟܦܠܘܟ ܕܡܬ ܠܝ ܚܡܫܘ ܡܫܬܝܠܘܢ̈ܐ، ܟܡܬ ܗܢܝ غلبة ܡܐܬܪ ܐܠܝ، ܐܘ ܗܢܝ ܗܘܠܗ ܕܘܟܬܘ ܒܝ ܡܛܟܣܬܘ، ܐܘ ܟܬܬ، ܝܥܢܝ، ܟܬܢܐ ܪܚܝܡܐ، ܡܣܒܒܐ غلبة، ܡܓܪܒ ܟܡܘ ܫܩܣܬ ܕܡܬ ܠܢ. ܡܐ 66 ܫܢ̈ܐ. ܐܘܢܘ ܐܢܘ ܫܝ ܕܩܝܡܢܘ ܝܬܘܢܘ ܥܡܝܐ ܘܕܚܙܝܠܝ ܪܥܝܘܢܬ̈ܐ ܕܟܬܘܝܢܐ ܡܗܝܡܢ̈ܐ ܒܘ فكر ܕܝ ܡܛܟܣܬܘ، ܐܘܡܢܘܚ ܢܦܫܘ ܢܝܢܘܣ ܐܚܘ. غلبة، غلبة ܟܘܬܐ ܠܒܘܠܝ ܐܘ ܝܘܡܘ أول نقلة ܐܘܢܘ ܗܝܐ ܕܚܙܝܠܢ ܚܕܘܕܐ، ܒ95، ܒܘ ܦܙܘ ܐܙܘܠܐ، ܒܘ ܦܙܘ ܕܝ ܫܪܟܐ ܕܐܝܙܠܐ، ܡܘ ܫܡ ܠܚܠܒ، ܬܡܘ ܐܕܝܥܝܢܘ ܐܘܢܘ ܗܝܐ ܠܚܕܘܕܐ. ܡܝܩܡ ܫܡܥܢܘ ܢܝܢܘܣ ܐܚܘ ܐܠܗ ܡܕܘܢܐ غلبة، ܘܒܠܐ ܐܘܢܘ شخصي ܠܘ ܕܥܘܝܢܘ ܠܗ، ܠܘ ܚܙܝܠܝ. ܢܝܢܘܣ ܐܚܘ ܡܐܬܪ ܠܗ ܠܝ غلبة ܒܪܢܝܕܗ، ܒܟܠܝܘܬܝܕܗ، ܘܒܘ ܦܠܚܘܢܘ ܕܣܘܝܡܐ ܠܘ ܥܡܘ ܪܘܚܐ، ܝܥܢܝ ܝܘܚܐ ܒܗܝܡܘܢܘܬܘ ܒܫܠܬܘ، إنسان ܕܘܬܐ ܕܐܡܪ ܗܢܘ ܐܝ ܫܬܐܣܬܘ، ܚܕܘ ܡܐ ܫܬܐܣܬܝܘܬܐ ܕܝ ܡܛܟܣܬܘ ܗܝܐ ܝܘ. ܐܘ ܡܠܦܘܢܘ، ܕܘ ܦܠܚܘܢܘ سياسي ܩܕܢܘ ܒܘ ܢܘܩܘܣܘ ܡܘܝܕܢܘ ܡܕܘܢܐ غلبة ܡܢܗ ܥܙܝܙ ܐܚܐ. ܐܘ ܙܒܢܘ ܕܟܬܘܝܢܘ ܗܕܘܡܘ ܡܛܟܣܘ ܩܡܘܝܘ، ܒܐܢܘ ܫܢ̈ܐ ܕܟܬܘܝܢܘ ܚܕܬܘ ܒܝ ܡܛܟܣܬܘ ܐܬܝ نقلة ܬܪܬܐ ܠܐܠܡܢܝܐ، ܐܘܢܘ ܗܝܐ ܗܘܝܠܢ ܟܢܘܫܝܐ، ܝܬܝܒܝܢܐ ܥܡ ܚܕܘܕܐ، ܪܢܝܐ غلبة ܒܫܝܠܐ ܡܕܠܝ ܡܢܗ ܘܦܗܡܢܘ ܐܪܢܝܐ ܕܝ ܡܛܟܣܬܘ، ܠܘ ܒܘ ܡܕܐ ܕܟܬܘܝܢܐ، ܐܘ ܕܡܘܠܦܢܘ ܐܡ ܡܠܦܘܢܝܕܝ ܗܪܟܐ ܒܐܠܡܢܝܐ. ܒܪܒܢܬܝܘ ܓܒܝ ܡܘܫܐ ܡܐܬܪܢܘ ܡܢܗ أول نقلة ܕܐܙܝܢܘ ܠܘܡܘܕܘ ܕܝܣܐ ܒܚܠܒ ܗܘܐ conference ܕܝ ܡܛܟܣܬܘ، ܬܡܘ ܐܕܝܥܝܢܐ ܐܘܢܘ ܗܝܐ أول نقلة ܚܕܘܕܐ. ܘܗܪܟܐ ܟܘܡܚܘܐ ܐܝ إنسان ܕܟܬܢܐ ܒܫܝܠܐ، ܕܟܒܥܝ ܕܐܘܒܢ ܠܘ ܥܡܬ̈ܐ ܡܕܐ ܘܟܘܦܝܫܝ ܫܬܐܣܬܘ ܠܘ ܥܡܢܘ ܒܘ ܦܠܚܘܢܘ ܕܡܪܟܒܐ ܘܒܝ ܡܛܟܣܬܘ ܕܣܡܐ. ܒܪܒܢܬܝܘ ܒܝ ܓܘܠܘܬܘ ܐܕܥܢܘ إنسان ܡܝܩܪܐ ܟܕ بروفيسور ميكائيل عبد الله، ܟܘܕܥܢܘ ܗܝܐ ܣܬܐ ܚܕ ܡܐ ܫܬܐܣܝܘܬܐ ܕܝ ܡܛܟܣܬܘ ܝܘ، ܒܘܚܨܘܨܢܘ ܠܓܢܝ ܗܝܐ ܣܬܐ غلبة، غلبة ܡܝܩܪܘ ܝܘ. ܐܚܪ̈ܢܐ ܕܫܡܥܢܘ ܥܠܝܗ غلبة، مع الأسف ܠܐ ܗܘܝ إمكانية ܕܩܘܕܢܘ ܠܘ ܩܘܝܡܢܐ ܥܡܝܗ، ܠܘ ܕܚܘܙܝܢܢܗ، ܟܝܬܘ ܐܒܓܪ ܡܠܘܠ، ܗܘܝܠܝ ܥܡܗ ܣܬܐ ܟܡܘ ܟܢܘܫܝܐ ܝܬܒܝܘܬܐ، ܟܘܕܥܢܘ ܠܗ. ܝܥܢܝ ܐܝ ܫܬܐܣܬܐ ܕܟܝܬܘ ܐܗ ܚܒܪܘܢܐ، ܛܒܥܝ ܕܘܪܝܬܝ ܟܘܕܥܢܘ ܟܠܗ. ܟܠܗ ܗܘܝܠܝ ܡܗܘܫ ܩܘܠܘ، ܒܠܐ ܗܢܝ ܕܟܬܘܝܢܐ غلبة ܡܐܬܪܗ ܐܥܠܝ ܙܘܝܘܕܘ، ܗܢܝ ܐܘ ܡܕܐ ܕܡܪܠܝ ܠܚܘܕܘ ܒܝ ܐܒܪܘܡ، ܠܘ ܣܥܬ ܕܡܪܠܗ ܚܕ ܬܪܝ ܡܕܐ ܚܡܫܘ ܫܡܘܢ̈ܐ، ܡܓܪܒ ܬܠܬܘ ܫܡܘܢ̈ܐ ܘܡܓܪܒ ܣܬܢܐ ܬܪܝ ܕܡܬ ܗܢܝ ܐܝ وظيفة ܠܘ ܣܡܠܗ ܛܘ. ܕܐܡܪܢ ܠܘܟ ܐܚܢܐ ܕܡܝܢܐ ܐܝ ܡܛܟܣܬܘ ܘܕܥܐܕܐ ܠܐ ܬܝܘܚ ܘܕܥ ܕܓܒܐ ܗܪܟܐ ܕܡܝܢܐ غلبة ܦܬܝܚܐ، ܕܘܪܝ ܗܘܐ ܕܡܝܢܐ ܐܠܘ فلان ܡܕܒܪܘܢܐ فلان ܗܢܘ. ܐܘܢܘ ܕܡܝܢܐ ܚܙܝܠܝ ܡܐ ܚܒܪܘܢܐ ܕܟܬܘܝܢܐ ܕܡܝܢܐ ܡܕܒܪܘܢܐ ܕܝ ܡܛܟܣܬܘ ܕܡܝܢܐ ܒܬܪ ܡܐ ܬܡܘܢܝܬ. ܕܡܝܢܐ ܟܕ ܪܒܢ بشير سعدي، ܪܒܢ ܕܡܝܢܐ عزيز ܐܚܐ، ܪܒܢ ܓܒܪܝܐܝܠ ܡܘܫܐ، ܕܡܝܢܐ سليمان يوسف، ܟܡܢܘ ܣܝܘ ܐܒܪܗܝܡ، ܘܗܢܝ ܕܡܝܢܐ ܚܙܠܝ ܕܡܝܢܐ، ܐܘܢܘ ܗܪܟܐ ܕܡܝܢܐ ܒܝ ܓܘܠܬܘ ܚܙܠܝ، ܒܣ طبيعي ܕܐܡܪܢܘ ܠܚܒܪܘܢܐ ܕܡܝܢܐ ܗܘܠܗ تأثير ܥܠ ܐܘ ܦܠܚܘܢܝܕܝ، ܥܠ ܐܘ ܡܕܘܢܝܕܝ، ܐܘܢܘ ܕܡܝܢܐ ܟܬܠܝ إيمان ܒسياسة، ܝܥܢܝ ܗܝܡܘܢܘܬܘ. ܟܕ ܐܕܪܘ ܟܘܡܗܝܡܢܘ ܒܡܫܝܚܘ، ܟܡܠܟܢܘ ܕܪܒܝܕܗ، مثلا ܟܡܢܘ ܒܘ ܫܟܠܢܘ ܚܝ̈ܐ ܒܣܝܡ̈ܐ ܚܠܨܢܐ، ܟܘܡܗܝܡܢܘ ܒسياسة، ܒܘ ܕܪܒܘ ܕܝ ܡܛܟܣܬܘ، ܐܕܝܐ ܕܩܘܕܝܢܐ ܣܝܡܝܢܐ ܡܕܐ ܠܘ ܥܡܝܕܢ، ܢܩܚܐ ܕܡܕܥܝܢܐ ܠܗ ܠܘ ܫܒܚܘ، ܡܠܘܟ، ܗܢܝ مثلا 2600 ܫܢ̈ܐ ܢܦܝܠܝܢܐ ܕܘܥܪܝܢܐ ܠܗ ܝܥܢܝ. ܘܐܘܢܘ ܓܒܝ ܕܡܝܢܐ، ܐܘ ܗܕܘܡܘ، ܐܘ ܚܒܪܘ ܕܟܬܘ ܪܫܘܢܐ ܕܝ ܡܛܟܣܬܘ، ܐܠܝ ܟܫܬܝ ܒܘܟ ܒܚܕ ܕܪܓܘ ܝܥܢܝ. ܟܘܚܘܝܢܘ ܐܘܢܘ ܐܗ ܗܕܘܡܐ ܐܠܝ مهمتر ܢܫ ܡܐ ܪܫܘܢܐ ܝܥܢܝ. ܡܩܐ ܕܗܘܝܠܢ ܗܕܘܡܐ، ܬܘܢ ܓܝܪܢܝ، ܐܕܝ ܥܕ ܗܘܝܐ ܡܘ ܦܠܚܘܢܘ، ܡܘܬܝܩܢܘ، ܐܗ ܚܒܪ̈ܢܢܝ ܟܬܢܐ ܒܪܝܫܘܢܘܬܐ ܢܣܐ ܓܡܝܕܝ ܚܝܠܐ ܘܩܘܕܪܝ ܫܘܓܠܝ ܙܬܪ، ܘܟܝܒܐ ܢܚܢܐ ܣܐ ܬܦܟܝܢܢܐ ܘܛܠܒܝܢܐ ܗܫ ܬܫܡܫܬܐ ܡܢܗ ܙܬܪ ܝܥܢܝ. ܒܣ ܐܒܪܗܡ، ܕܡܢܘ ܢܘܫܐ شخصي ܕܐܬܠܥܠܝ ܠܗܘܝ ܘܡܝܕܢܘ ܓܒܝ ܪܚܫܘܢܘܬ ܝܥܢܝ. ܒܣ ܗܢܝ ܙܒܢܘ ܝܪܝܟܘ 60 ܐܫܢ̈ܐ، أكيد ܣܬܝܢܐ ܗܢܐ ܡܐ ܡܫܬܝܠܘܢ ܠܘܣܡ ܘܦܠܚܘܢܬܐ ܛܘ ܠܝܬܘ. ܐܝ ܡܛܟܣܬܐ 40 ܐܫܢ̈ܐ ܟܝܒܢ ܕܡܝܢܐ ܪܘܙܘܢܝܬܐ ܘܐ ܓܗܝܡܐ ܠܕܥܝ ܘܝܢܐ. ܝܥܢܝ ܐܗ ܚܒܪ̈ܢܐ ܕܘ ܒܬܪܘ ܦܩܝܕܐ ܙܝܥܝ ܘܐ ܚܠܘ ܕܥܘ ܚܪܢܘ ܝܥܢܝ. ܢܘ ܒܬܪ ܡܐ ܬܫܥܝܬ، ܗܪܟܐ ܦܬܝܚܘܠܢ. ܐܢܐ ܩܕ ܐܡܪ ܒܪܩܬ ܦܬܝܚܘܠܢ ܗܪܟܐ ܗܝܕܝ ܗܝܕܝ ܐܕܥܝܢܐ ܚܕܘܕܐ، ܘܚܝܡܘ ܚܝܕܐ ܩܕ ܩܕܪܝܢܐ ܐܕܥܝܢܐ ܣܐ ܕܡܝܢܐ ܐܡ ܚܠܘܬܐ ܟܘܟܘܢ، ܗܝ ܟܘܟܘܢ، ܒܣ ܐܝܢܐ ܩܕ ܠܘ ܦܬܝܚ ܡܛܟܣܬܐ، ܠܘ ܕܥܘܝܢܐ ܡܠܘ ܐܘ سعيد فلان ܫܘܓܠܘ ܠܘ ܣܡܠܗ، ܐܘ ܕܡܝܢܐ ܘܚܪܢܘ فلان ܫܘܓܠܘ ܠܘ ܣܡܠܗ، ܒܣ ܟܐ ܦܬܝܚܝܢܐ ܗܝܕܝ ܩܕܪܝܢܐ ܢܩܬܐ ܕܡܝܢܐ سعيد فلان ܡܝܢܐ ناقص ܓܠܘܙܡ ܣܝܡܬ ܠܗ، ܐܒܪܗܡ فلان ܡܝܢܐ ناقص ܓܠܘܙܡ ܟܡܠܬ ܠܗ. ܒܣ ܝܥܢܝ ܒܦܠܚܘܢܐ ܟܘܝ دائماً ܚܠܘܬܐ ܘܟܘܝ ܦܘܕܐ. ܐܚܢܐ ܚܒܪ̈ܘܢܐ ܚܕ ܗܕܘܡܐ ܣܝܥܘܬܐ ܚܡ ܟܡܠ ܚܪܢܘ، ܚܡ ܚܣ ܚܪܢܘ، فلان ܡܝܕܐ ܬܘܐ ܝܥܢܝ ܥܕ. ܘnormal ܡܬܝܩܢܝ ܡܛܟܣܬܐ، ܝܥܢܝ ܒوضع ܟܬܝܘ ܢܩܚܪܐ ܬܘ، ܝܥܢܝ ܐܚܢܐ ܬܢܝܚܘܝܢܐ، إن شاء الله ܗܘܝܢܐ ܛܘܬܪ. ܒܣ ܥܡ ܟܠ ܚܐ ܢܩܚܪܐ ܬܘ ܟܬܠܐ دكتور ܕܡܝܢܐ ܒܝ agenda ܕܒܪܝܬܘ ܐܕܝܘܡܐ، ܒܥܒܘܪܬܐ ܕܥܒܝܪܝ ܕܟܡܝܠܐ ܒܘ opposition ܣܘܪܝܐ، ܘܩܘܕܪܝ ܕܡܝܢܐ ܒܝܬ ܐܡܘܬܘܢܘܝܬ ܡܚܘܢܝ ܐܘ ܫܘܠܘ ܐܬܘܪܘܝܘ ܐܕܝܥܬ، ولو ܚܒܪ̈ܘܢܐ ܣܘܪܝܢ̈ܐ، ܡܣܘܝܢ̈ܐ، ܒܣ ܢܩܚܪܐ ܬܘ ܟܘܡܗ ܐܘ ܫܘܠܘ ܐܬܘܪܘܝܘ، ܐܘ ܫܘܠܘ ܕܘ ܥܡܘ ܐܬܘܪܘܝܘ ܒܪܥܘ ܕܐܬܘܪ، ܐܚܢܐ ܐܝܠܢ ܣܘܪܝܐ ܘܬܘܪܟܝܐ ܘܥܝܪܩ ܘܦܠܫܬ، ܟܠܗ ܝܪܥܘ ܕܐܬܘܪܝܘ ܐܕܝܥܬ، ܐܚܢܐ ܠܟܡܝܢܐ فلان دولة، فلان دولة، فلان دولة، ܒܣ على كل حال ܕܡܝܢܐ ܩܕܝܪܝ ܒܝܐ ܢܫܟܬܝ ܥܒܪܝ، ܘܫܡܘ ܐܘ ܫܘܠܘ ܐܬܘܪܘܝܘ ܐܕܝܥܬ، ܒܛܠ ܠܝ agenda ܕܒܪܝܬܘ ܙܬܪ ܝܥܢܝ. سعيد، ܕܥܪܝܢܐ ܢܩܐ ܠܘ ܙܒܢܘ ܕܐܕܝܘܡܐ. ܡܠܢ ܡܝܢܐ ܡܓܪܒܝܢܐ ܐܝ ܡܛܟܣܬܐ ܘܚܕ 60 ܐܫܢ̈ܐ ܡܫܓܘܠܝܢܐ ܠܗ. ܬܘܬܝܢܐ ܠܘ ܐܒܪܗܡ ܛܝܠܗ ܣܒܒ ܕܝ مخالفة ܕܥܒܝܪܝ ܒܣܘܪܝܐ ܣܬܝܢܐ. وضع ܐܘܥܕܘ. ܐܝ ܕܪܒܘ ܟܦܠܘܟ، ܐܝܢܐ ܩܕ ܡܝܢܐ وضع ܕܝ ܡܛܟܣܬܐ ܒܘ ܒܬܪܘ. ܥܒܝܪܝ ܠܝ مخالفة، ܟܝܬܘ غلبة ܢܘܫܐ ܡܪܗ ܠܘ، ܗܢܐ ܡܪܗ ܐܝ. ܗܬ ܐܝ ܕܪܒܘ ܟܐ ܚܘܙܬ وضع ܬܡܘ، ܗܪܟܐ ܒܐܘܪܘܦܐ، ܓܪܒܘ ܚܕ ܕܘܒܬ ܐܝܣܪܬܘ، objective. ܟܡܢܘ ܡܝ ܡܠܬܝܕܝ ܕܡܝܩܡ ܡܪܘܝ ܚܐܨܪ ܘܝܢܘ ܒܘܠܘ ܡܘܕܘ ܕܫܩܝܠܢ ܦܣܩܘܢܘ ܓܡܝܕܝܢܐ ܓܘܢܘ سياسي، ܐܘ ܓܦܝܫܝܢܐ ܡܕܪܫܬܘ ܐܡܬܘܢܝܬܘ. ܐܕܝܘܡܐ ܐܘܢܘ ܟܠ ܫܘܬܐܣܘ ܕܟܘܡ ܪܘܚܗ ܐܘܢܘ ܓܒܘܢܘ، ܓܠܘܙܡ ܗܘܐ مفهوم ܕܝ ܕܝܡܘܩܪܛܘܝܬܘ. ܕܐܘܢܘ ܟܘܕܥܢܘ ܚܡܫܘ ܟܬܢ ܓܫܬܝ ܐܫܬܘ ܡܫܬܝܠܘܢ̈ܐ، ܐܢ ܐܫܬܘ ܡܫܬܝܠܘܢ̈ܐ ܕܐܕܥܢܢ ܐܘܢܘ ܕܡܕܐ ܡܫܬܝܠܘܢܘܬܘ ܒܝ ܡܛܟܣܬܘ، ܟܢ ܐܕܝܘܡܐ ܗܫ ܒܘ ܒܬܪܘ. ܠܓܢܝ ܗܢܘ ܚܐ ܡܗܝܡܘܢܘܬܘ ܕܡܗܝܡܠܝ ܒܝ ܡܛܟܣܬܘ، ܘܕܟܘܦܘܠܚܢܘ ܠܝ ܡܛܟܣܬܘ، ܟܒܥܝ ܦܠܚܝ ܠܘ ܥܡܘ ܘܟܒܥܝ ܦܝܫܝ ܒܘ ܢܩܘܨܘ، ܫܟܝܚܐ ܒܘ ܒܬܪܘ ܕܐܢ ܐܒܗܘܬܘ. ܘܕܐ ܬܪܬܝ، ܐܘ مفهوم ܕܝ ܕܝܡܘܩܪܛܘܝܘܬܘ، ܠܓܢܝ ܒܝ ܡܛܟܣܬܘ ܐܘܥܕܘ ܟܘܡܚܘܝܘ ܒܝ ساحة، ܐܝܢܐ ܩܕ ܟܙܝܗܢ ܐܡ ܫܠܢܝ ܕܡܕܐ ܡܫܬܝܠܘܢܘܬܘ ܒܝ ܡܛܟܣܬܘ، ܕܡܓܒܢ ܒsystem ܕܝ ܕܝܡܘܩܪܛܘܝܘܬܘ، ܕܟܘܡܩܒܠܝ ܚܕܘܕܐ ܘܕܟܙܝܗܢ ܟܠܗ ܒܪܒܢܕ ܚܕܘܕܐ، ܟܝܒܘܟ ܕܘܡܐ ܕܟܬܦܘ ܥܡ ܟܬܦܘ، ܟܘܡܚܘܢ ܪܘܚܝܐ، ܐܝ ܡܥܢܝܕܐ ܗܢܘ system ܕܝ ܕܝܡܘܩܪܛܘܝܘܬܘ ܕܟܬܝܘ ܪܟܘܬܘ ܥܠ ܫܬܐܣܬܘ، ܕܦܗܝܡܝܢܐ ܐܝ ܕܝܡܘܩܪܛܘܝܘܬܘ ܕܝ ܡܛܟܣܬܘ ܕܟܬܝܘ ܕܝܡܘܩܪܛܘܝܘܬܘ ܫܪܝܪܬܘ. ܐܫ ܫܘܬܐܣܐ ܐܚܪܢܐ ܕܟܘܚܘܙܝܢܢ ܐܝܢܐ ܩܕ ܟܘܐ ܡܫܬܝܠܘܢܘ ܡܝܕ ܐܘ كرسي ܡܝܢܐ ܐܘ ܡܓܒܐ غير ܡܫܬܝܠܘܢܘ، ܟܘܡܓܪܒ ܕܙܝܠܗ ܚܘܠܩ ܡܝܕܐ ܚܬܘ، ܡܫܚܠܦ ܡܝܕܐ ܚܕ ܡܠܘܟ ܠܢ ܐܘ ܫܝܘܠܘ، ܓܫܬܝ ܕܬܪܝ ܩܡܘܝܐ ܡܐ ܩܝܘ ܦܝܫܝܬܘ ܗܠ ܐܘܥܕܘ ܒܝ ܡܛܟܣܬܘ. ܗܢܘ ܚܡܐ ܣܒܒܝ ܐܘܢܘ ܠܟܘܚܘܙܝܢܘ ܪܘܚܘ ܕإنسان ܐܕܝܘܡܐ ܕܟܘܡܝܓܒܐ ܒܫܘܬܐܣܘ، ܕܘܬܐ ܐܕܝܘܡܐ ܪܢܝܘ ܡܫܬܝܠܘܢܘ ܚܬܘ، ܕܘܬܐ ܐܕܡܘ ܚܬܘ، ܕܘܬܐ ܪܘܚܘ ܚܬܘ، ܕܘܬܐ ܫܘܚܠܘܦܐ ܒܠܟܐ ܕܢܘܛܪ ܘܝܢܘ، ܘܕܣܘܝܡܢܐ ܫܘܚܠܘܦܢܝ ܒܠܟܐ ܗܘܝܐ إمكانية. ܡܘܚܐ ܐܕܝܘܡܐ ܐܝ ܡܛܟܣܬܘ ܟܘܚܘܙܝܢܘ ܠܗ ܒܕܪܘܡ ܒܬܪ ܡܝ ܣܩܒܠܘܝܘܬܘ، ܕܫܩܝܠ ܦܣܩܘܢܘ ܕܡܝܕܘ ܓܒܘ سياسي ܐܘ ܪܘܚܘ ܕܓܒܘ سياسي، غلبة ܡܘ ܥܡܝܕܢ ܕܟܬ ܘܝܢܐ ܡܝܘܐ ܪܘܚܝܐ ܦܘܠܝܛܝܩܘܝܐ، ܐܡܬܘܢܘܝܐ ܘܝܢܐ، ܠܐ ܬܘܝܢܐ ܦܘܠܝܛܝܩܘܝܐ. ܐܝܢܐ ܩܕ ܝܠܝܦܝ ܐܝ ܡܪܕܘܬܘ، ܢܩܠܐ ܚܐ ܚܒܪܘ ܡܠܗ ܐܘܡܪ، ܐܚܢܐ ܡܕ ܝܠܝܦܝܢܐ ܐܝ ܒܓܝܐ ܓܒܠܐ ܒܝܢܐ ܡܕܠܢ ܒܝܬ ܢܗܪܝܢ. ܐܘ ܦܠܚܘܢܐ سياسي ܠܬܝܘ ܒܘ ܪܩܕܐ ܠܚܘܕܐ ܘܠܬܝܘ ܒܘ ܙܡܘܪܐ ܠܚܘܕܐ، ܗܬܝ ܦܪ̈ܟܝܐ ܕܐܘ ܦܠܚܘܢܐ سياسي ܝܘ. ܐܚܢܐ ܡܘܚܐ ܟܐ ܚܘܙܢܐ، ܐܝܡܬܐ ܟܣܬܘ ܐܘ ܝܘܡܐ ܕܫܩܝܠܐ ܦܣܩܘܢܐ ܓܕ ܡܝܕܐ ܠܘܢܐ ܕܦܠܚܐ ܒܣܩܒܠܝܘܬܐ ܕܣܘܪܝܐ، ܡܚܘܐ ܠܗ ܐܘ ܓܘܫܡܝܕܐ ܗܝܐ ܓܒܐ سياسي. ܡܩܡ ܚܘܪ̈ܢܐ غلبة ܡܢܗ، ܘܐܚܢܐ ܗܘܝܢܐ ܒܘ ܛܘܪܐ، ܕܐܬܝܢܐ ܡܘ ܛܘܪܐ، ܟܬܘܐ ܠܢ ܒܠܟܐ ܘܚܕܐ ܚܙܝܬܐ ܣܡܘܠܝܬܐ، ܩܝ ܐܝܡܬܐ ܟܣܬܘ ܠܟ ܗܘܝܐ ܓܒܐ سياسي، ܩܝ ܠܟ ܡܝܕܐ ܚܝܠܐ، ܩܝ ܠܟ ܡܝܕܐ فلان ܡܕܐ، ܐܝܡܬܐ ܟܣܬܘ ܡܕܠܗ ܒܬܪ ܡܘ ܪܥܝܘܢܢܐ ܟܬܘܐ طلب ܡܐ ܗܕܡ̈ܐ ܕܝ ܓܠܘܬܐ، ܡܕܠܗ ܓܘܢܐ سياسي، ܘܟܝܩܐ ܒܣܩܒܠܝܘܬܐ، ܘܐܕܝܘܡܐ ܒܪܝܬܐ ܟܠܗ ܟܘܕܥ ܐܝܡܬܐ ܟܣܬܘ ܕܟܬܝܐ ܡܬܠܢܝܬܐ ܕܘ ܥܡܐ ܐܬܘܪܝܐ، ܒܘ ܢܩܘܨܐ ܒܓܘܙܟܬܐ. ܒܣ ܟܝܬܘ غلبة ܡܥܠܝܡ̈ܐ، حتى ܬܡ ܣܬܝܢܐ ܘܗܪ ܟܣܬܝܢܐ ܡܪܗ، ܐܘ ܦܣܩܘܢܐ ܘܠܐ ܬܘܐ ܛܒ. ܚܘܪ ܐܒܪܗܡ، ܕܥܪܝܢܐ ܢܩܐ ܠܘܫܝܘ ܠܢ ܩܚܝܬܐ ܕܝ ܕܝܡܘܩܪܛܝܘܬܐ. ܐܝܢܐ ܩܐ 480 ܡܐ ܗܕܡ̈ܐ ܕܣܘܪܝܐ، ܠܟ ܡܫܓܘܠܝܢܐ ܕܝ ܓܠܘܬܐ، ܕܣܘܪܝܐ، ܐܘ ܝܘܡܐ ܠܐܝܡܬܐ ܟܣܬܘ ܫܩܝܠܐ قرار ܓܕ ܢܦܩܐ، ܓܕ ܡܝܕܐ ܦܣܩܘܢܐ ܕܙܠܐ ܠܝ ܣܩܒܠܝܘܬܐ. 480 ܡܐ ܗܕܡ̈ܐ ܕܣܘܪܝܐ ܟܠܗ ܡܩܒܠ ܕܡܝܬܘܝܐ ܓܘܫܡܐ ܒܣܩܒܠܝܘܬܐ. ܐܝ ܐܢܣܢ̈ܐ ܐܕܝܘܡܐ ܕܥܪܝ ܒܘܫܝܘܠܐ، ܐܝ ܡܥܢܐ ܕܝܢܐ ܩܐ ܠܐ ܬܘܝܢܐ ܒܫܝܠܐ ܒܘ ܦܣܩܘܢܬܐ ܕܫܩܠ ܠܗ قرار، ܐܝܡܬܐ ܟܣܬܘ ܬܪܘ ܥܒܪܐ ܠܝ ܣܩܒܠܝܘܬܐ ܐܘ ܬܪܘ ܠܐ ܥܒܪܐ. ܐܘܢܐ ܓܡܗܝܡܢܐ ܐܝ ܩܢܛܪܘܢܘܬܐ ܝܢܐ ܩܐ ܕܠܐ ܗܘܐ ܠܗ ܦܣܩܘܢܐ ܕ480، ܒܚܝܕܐ ܠܐ ܡܝܕܐ ܗܘܐ ܐܘ ܕܪܒܢܐ، ܐܘ ܡܫܩܠܢܐ ܕܒܝܟܘܟܐ ܒܣܩܒܠܝܘܬܐ. تمام، ܥܒܝܪܐ، ܣܝܕ ܐܒܪܗܡ، ܥܒܝܪܐ، ܒܣ ܒܬܪ ܡ11، 12، 13 ܐܫܢ̈ܐ، ܐܝ سياسة flexible ܝܘ، ܝܥܢܝ. ܐܝܢܐ ܩܕ ܚܘܙܝܢܐ، ܐܝ مخالفة ܠܐ ܟܡܛܝܐ ܠܕܘܟܬܐ. ܥܪܒ ܡܩܒܠ ܠܗ ܕܝܣܐ ܐܣܕ. Regime change ܠܐ ܟܘܝܐ ܒܣܘܪܝܐ. ܩܝ ܐܘ ܥܘܕܐ ܠܐ ܟܡܝܕܐ ܦܣܩܘܢܐ ܢܦܩܐ، ܐܒܪܗܡ، ܚܘܬ. ܗܝ ܕܡܢܐ ܠܘܟ، ܐܫܘܠܢܝ ܕܡܝܢܐ ܕܟܬܢܐ ܡܨܠܐ ܒܣܩܒܠܝܘܬܐ ܕܣܘܪܝܐ ܟܬܠܢ ܣܚܬܐ خصوصي ܥܠܝܐ ܕܡܝܢܐ ܗܝܐ ܟܘ ܚܝܪܐ ܟܫܘܓܠܐ ܟܡܫܒܠܐ ܫܘܓܠܘܢܐ. ܒܒܐ ܕܘܢܢܝ غلبة ܐܘܢܐ ܠܐ ܒܢܦܢܐ ܢܘܥܠܘܟ. ܝܥܢܝ، ܐܘ ميدان ܠܐ ܬܝܘ ܚܡܬ، ܝܥܢܝ، ܐܘ اختصاصي ܘܠܐ ܬܝܘ ܡܘܙܕ ܩܝܕܝܣܬܐ. ܘغلبة ܐܝܕܚܬܐ ܕܡܝܢܐ ܐܝ ܕܪܒܐ ܟܘ ܡܠܚܝ ܐܫܘܓܠܘܢܐ ܥܘܕܐ ܕܡܝܢܐ ܒܘ opposition ܣܝܠ ܟܘܕܥܢܘ. ܝܥܢܝ، ܐܡ ܡܕܘܢܢܝ ܟܝܒܘܟ ܢܘܩܠܬܐ ܠܝ ܣܚܬܐ ܕܟܬܝܘ ܡܫܠܘܢܝܬܐ ܐܕܝܥܬ ܥܠ ܐܡ ܡܕܘܢܢܝ ܡܬܝܩܢܘ، ܕܘܬܘ ܠܘܟ ܦܘܢܘ ܛܘ ܬܡܐ ܐܕܝܥܬ. ܒܣ ܗܘ ܚܕܪܢܝܘ، ܝܥܢܝ، ܚܕܪܢܝܘ ܠܐ ܒܝܕܘܡܢܘ ܠܘܟ ܐܢ ܟܘܡܢܘ ܡܕܠܗ ܠܝ ܓܠܒܝܐ ܕܐܗܐ ܕܘܡܐ ܕܡܝܢܐ ܕܐ ܚܘܪܘܢܐ ܕܡܠܚܝ، ܐܝܢܐ ܩܐ ܬܘܝܐ ܣܢܝܩܘܬܐ ܕܢܦܩܝܢܐ ܡܝ معارضة أكيد ܢܩܚ ܕܓܪܘܙܡ ܗܘܝ ܠܘ ܡܘܕܐ ܘܢܩܚ ܕܡܕܪܫ ܗܝ ܟܢܘ ܐܝܢܐ ܩܝ ܓܠܒܝܐ ܕܡܘ ܠܘ، ܡܬܝܩܢܘ أسلوب ديمقراطي ܗܘ ܚܝܘ، ܐܝܢܐ ܩܐ ܬܘܝܐ ܕܪܒܐ ܚܬܐ ܕܝ سياسة ܕفتحܝ ܠܗ ܚܘܪܘܢܐ ܩܘܡܝܢܐ، ܡܝ ܗܘ ܟܘ ܚܘܙܝܢܐ ܕܩܘܕܪܝܢܐ ܡܠܚܝܢܐ ܒܘ ܫܟܠܢܐ سياسياً، ܘܐܝܐ ܓܢܕܐ ܕܢ ܗܘ ܡܠܚܘ سياسي، ܐܝܢܐ ܩܐ ܟܒܥܝܢܐ ܡܚܠܦܝܢܐ ܐܘ ܕܪܒܐ، ܝܥܢܝ ܚܘܪܘܢܐ ܘܕܫܡܢ دائماً ܠܐ ܬܠܘܟ، ܐܡܐ صالح ܗܝܕܘܟ، ܐܝܢܐ ܩܐ مصالح ܕܝ ܐܘܡܬܐ ܐܬܘܪܝܬܐ ܠܝܟܘ ܬܘܚܨܝܠܢ، ܕܘܝܢܐ ܦܘܬܢܐ ܠܬܡܐ ܩܛܪܐ ܠܝܬܘ، ܟܡܢܐ ܚܘܪܘܢܐ ܓܠܘܙܢ ܗܘܢ ܒܚܟܡܬܬܝ ܘܒܚܙܝܬܬܝ، ܐܝܢܐ ܩܐ ܬܘܝܐ ܣܢܝܩܘܬܐ ܢܩܚ ܕܘܟܬܘܪ ܠܘ ܡܘܕܐ أكيد ܘܚܘܪܘܢܐ ܩܘܪ ܕܡܝܢܐ ܠܐ ܣܝܥܘܬܐ ܘܠܐ ܗܢܟ ܡܕܪܫ، ܐܝܢܐ ܩܐ ܬܘܝܐ ܣܢܝܩܘܬܐ ܡܬܝܩܢܘ ܟܚܘܙܝܢܐ ܠܗ، ܝܥܢܝ ܫܪܘܝܐ ܠܘ ܩܛܪܢܐ ܣܝ ܠܐ ܬܝܘ ܩܛܪܐ ܝܥܢܝ. ܣܥܝܕ، ܐܘ ܫܓܠܝܢܐ ܫܡܘ الوضع ܕܣܘܪܝܐ، ܥܒܝܪܝ ܠܝ مخالفة. ܐܝܢܐ ܩܕ ܕܥܪܝܢܐ ܐܪܟܐ ܠܐܘܪܘܦܐ، ܠܝ ܓܘܠܘܬܐ. ܐܝ ܕܪܒܐ ܟܚܘܙܬ وضع ܕܝ ܡܛܟܣܬܘ ܥܘܕܘ ܐܕܝܘܡܐ، ܝܥܢܝ، ܟܚܘܙܬ ܠܗ ܡܝܕܐ ܟܬܝܘ وضع ܛܘ ܐܘ ܟܡܬ وضع ܕܝ ܡܛܟܣܬܘ، ܐܝܢܐ ܩܕ ܚܝܪܝܢܐ، ܒܬܪ ܡܝ 66 ܐܫܢ̈ܐ ܥܣܩܘܝܐ. ܐܝ وضع ܕܝ ܡܛܟܣܬܘ ܐܕܝܘܡܐ ܒܓܘܠܘܬܐ ܡܘ ܝܘܡܐ ܕܝܘܡܐ، غلبة، غلبة ܡܐܬܪܘܐ ܡܝ ܗܘܐ ܕܡܫܚܠܦܐ. ܝܥܢܝ ܐܕܝܘܡܐ ܕܥܪܝܢܐ، ܐܘ ܝܘܡܐ ܕܪܟܝܒܝ ܐܪܢܝܐ ܕܝ ܡܛܟܣܬܘ ܗܪܟܐ ܒܓܘܠܘܬܐ، ܟܠܗ ܥܠܝܡ̈ܐ ܒܘ ܥܘܡܪܐ ܢܥܝܡܐ، ܐܬܢ ܠܘ ܝܘܠܦܢܐ، ܒܘܠܝܬܐ ܛܘܟܣܝܬܐ، ܗܢܐ ܡܢܗ ܛܪܠܗ ܡܘ ܝܘܠܦܢܬܐ ܠܓܢ ܕܡܒܫܪܝ ܐܘ ܥܡܐ، ܕܡܛܟܣܝ ܐܘ ܥܡܐ. ܟܠ ܒܪܢܫܐ، ܐܝܢܐ ܩܕ ܡܘܝܕ غلبة ܬܥܒܐ، ܐܒܥܕ ܠܒܥܕ ܐܚܐ ܝܕܐ ܟܘ ܡܝ ܐܬܪܝ ܡܘ ܡܝܕܢܐ. ܓܙܝܠܗ ܙܒܢܐ ܘܬܥܒܝܕܐ ܟܠܗ غلبة ܡܚܘܪܘܢܐ ܕܟܬܘܝܢܐ ܠܚܝܕܪܐ، ܡܝ ܣܒܒܐ ܡܫܚܠܦܐ. ܕܡܢܘ ܠܘܟ ܩܪܝܚܘ، ܡܠܝ ܡܝܩܡ 16، ܝܥܢܝ ܟܐ ܒܝܥܕܘ ܒܘܢܝܢܘ ܠܘܟ ܓܠܒܐ ܐܢܣܢ̈ܐ ܥܒܝܪ̈ܐ ܠܝ ܡܛܟܣܬܘ ܘܢܦܝܩ̈ܐ. ܡܐ ܣܒܒ ܡܪܐ مصلحة شخصي ܗܘܐ، ܘܝܘܡ ܐܘ ܟܬܒ ܠܗ ܛܠܒ̈ܐ غير ܡܕܘܢܐ، ܟܬܒ ܠܗ ܢܛܪܝܘܬܐ ܡܐ ܪܘܚܝܐ شخصي، ܠܘ ܡܛܢ ܠܝ ܕܘܟܬܘ ܛܪܠܗ. ܐܝ ܡܛܟܣܬܘ ܐܝܢܩܐ ܕܡܝܕܥܦܘ، ܡܐ ܗܕܘܡܐ ܕܟ ܡܝܕܥܦܘ. ܐܝܢܩܐ ܕܘܝܘ ܩܘܝܬܘ، ܐܗܐ ܗܕܘܡܐ ܕܟ ܡܩܘܠܐ. ܐܘܢܘ ܡܕܠܝ ܘܝܘ ܡܕܠܝ ܐܝ ܦܢܝܬܘ ܕܐܠܡܢܝܐ، ܒܬܪ ܕ90. ܒܘ ܬܥܒܘ ܬܥܝܒܝܢܐ ܐܘܢܘ ܚܒܪܘܢܐ ܕܝ ܕܝ ܦܢܝܬܘ، ܡܙܕ ܠܢ ܐܗܐ ܗܕܘܡܐ ܒ200، 300 ܦܪܘܬܣܢܬ̈ܐ. ܐܘܫܝܘ ܠܘ ܐܝܢܩܐ ܕܬܥܒܬ، ܟܬܣܝܡܐ ܕܦܠܚܘܢܣܬܐ. ܘܐܝܢܩܝܘ ܐܗܐ ܚܒܪܘܢܐ ܟܘܢ ܐܝܢܩܝܘ ܥܫܝܢܐ، ܘܟܘܝܘ ܐܝ ܡܛܟܣܬܘ ܟܐ ܓܘܫܡܘ، ܟܐ ܒܐ ܣܝܡܘ ܦܠܚܘܢܐ ܡܫܚܠܦܐ. ܟܠ ܒܪܢܫܘ ܕܘܟܬܐ ܕܐܡܪ ܐܘܢܘ، ܘܠܠܗ ܠܬܢܐ ܩܢܝܥܘ ܒܪܝܢܐ ܕܝ ܡܛܟܣܬܘ ܟܬܦܘܬܚܢܘ ܠܝ ܫܘܬܐܣܘ ܚܕܬܘ، ܟܕ ܓܘܪܓ ܦܪܓ ܡܠܗ ܐܠܘ ܐܘܢܘ ܐܝ ܘܪܕܐ ܟܐ ܒܢ ܣܝܡܝܢܐ ܚܘܕܪܘ، ܟܐ ܒܢ ܣܝܡܝܢܐ ܚܘܝܘܕܘ، ܟܐ ܒܢ ܣܝܡܝܢܐ ܓܒܘ، ܘܟܐ ܒܢ ܣܝܡܝܢܐ ܡܢܕܝ ܒܥܕ. ܐܚܢܐ ܕܟܘܬܝܢܐ ܡܘ ܡܕܢܚܘ ܡܨܥܘܝܘ، ܟܬܠܢ ܪܘܚܘ مع الأسف، ܒܐܝܕܪ ܒܡܠܘܟ ܠܢ ܡܩܐ ܙܒܢܘ ܦܐܫܝܬܘ ܗܬܘ ܗܕܘܡܐ ܒܝ ܡܛܟܣܬܘ، ܘܐܢܣܢ ܐܝܢܩܐ ܕܡܗܙܡ، ܐܝܢܩܝܘ ܐܒܥܕ ܠܐܒܥܕ ܟܘܪܘܦܝ ܡܛܟܣܬܘ. ܐܘܢܘ ܠܐ ܟܘܡܢ ܡܛܟܣܬܘ ܪܦܝܬܘ ܝܘ. ܐܕܝܘܡܐ ܟܘ ܚܘܙܝܢܘ ܡܘ ܝܘܡܘ ܕܐܬܢ ܐܥܠܝܡ̈ܐ ܚܕܬ̈ܐ ܡܐ ܣܘܪܝܐ، ܠܬܟܘܬܘܢܢܝ ܡܚ 2015، ܕܡܫܪܐ ܠܗ ܒܝ ܩܡܝܬܘ ܒܬܪ ܡܩܪܒܘ ܒ3، 4 ܫܢ̈ܐ ܐܝ ܓܘܠܘܬܘ ܕܙܝܕܘ، ܐܬܝ ܪܘܚܘ ܚܕܬܘ، ܐܬܝ ܐܕܡܘ ܚܕܬܘ. ܐܚܢܐ ܐܗܐ ܥܬܝܩ̈ܐ، ܐܝܢܩܐ ܕܩܘܕܪܝ ܘܝܢܐ، ܡܝܕܝ ܘܝܢܐ ܘܬܥܒܘ ܕܟܬܒܐ ܠܢ ܡܝܩܡ ܛܒܝܥܐ ܙܢܘ ܫܡܘ ܒܘ ܥܘܡܪܘ ܠܐ ܦܐܫܝܢܐ ܐܥܠܝܡ̈ܐ، ܠܐ ܩܘܕܪܝܢܐ ܬܥܒܝܢܐ ܚܕ ܡܝܩܡ، ܒܠܐ ܟܠ ܐܢܣܢ ܕܝܢܩܠܗ ܐܘܪܢܝܘ ܦܘܠܝܛܝܩܘܝܘ ܡܝ ܡܛܟܣܬܘ، ܐܕܝܘܡܐ ܟܘ ܚܘܙܐ ܗܘܐ ܪܘܚܗ ܒܢ ܐܡܟܢܝܐ ܕܟܝܬܘ ܐܕܝܘܡܐ، ܟܐ ܒܢ ܡܫܚܠܦܝ ܘܝܢܐ ܓܠܒܐ ܡܕܘܢܐ ܕܠܐ ܩܕܝܪܐ ܢܓܚܝܢܐ ܐܦܐ ܡܐ ܡܝܩܡ. ܐܘܢܘ ܟܘ ܚܘܙܝܢܘ ܐܕܝܘܡܐ ܐܘ ܦܠܚܘܢܘ ܕܐܬܝ ܥܠܝܡܘܬܘ ܓܠܒܐ ܚܕܬܘ ܒܐܕܡܘ ܚܕܬܘ ܘܒܫܘܚܠܘܦܐ، ܟܦܘܠܢ ܣܝܡܝܢܐ ܓܠܒܐ ܦܠܚܘܢܘ ܟܕ ܣܡܘ ܠܢ ܒܬܡܢܝܬ ܘܒܬܫܥܝܬ ܓܠܒܐ ܥܫܝܢܘ. ܐܒܪܗܡ، ܗܬ ܡܓܪܒ ܗܬ ܟܪܝܘܝܬ، ܗܬ ܡܡܢܘܢܐ ܗܬ ܡܘ ܡܕܝ ܕܟܝ ܬܪܟܐ ܒܐܘܪܘܦܐ، ܘܣܥܝܕ ܟܘܡܪܬܝ جيل ܚܕܬܘ، ܡܝ ܓܘܙܪܬܘ، ܗܢܝ ܩܘܕܪܝ ܣܝܡܝ ܡܕܝ، ܗܬ ܐܝܕܪ ܒܘܟ ܚܘܙܬ ܘܒܐ. ܐܝ، ܘܚܠܩܬܢܐ ܐܝܒܗ، إن شاء الله ܗܘܝܐ ܛܒܬܪ، ܝܥܢܝ ܚܝܢܐ ܩܘܕܢ ܨܘܢ ܪܘܚܐ ܛܒܬܪ ܩܝܠܘ، ܒܣ على كل حال ܠܙܡ ܗܘܐ ܕܡܝܢܐ ܡܡܢܘܢܘ ܡܘܫܟܠܬܐ ܕܐܝܒܗ. ܒܣ ܬܬܪܬܐ، ܠܙܡ ܕܥܝܢܐ ܣܝ ܕܡܝܢܐ، ܐܚܢܐ ܘܟܢܫܝܕܢ ܕܡܝܢܐ، ܘܙܘܥܘܢ ܐܘܬܘܪܘ ܕܡܝܢܐ، ܟܝ ܒܘܟ ܡܬܘ ܥܡܝܕܢ، ܝܥܢܝ ܟܘܣܢܘ ܬܟܝ ܗܘ ܕܪܫܣܬܐ ܓܠܒܐ ܕܡܝܢܐ، ܘܩܘܝܪܘܣ ܕܝ ܥܝܬܘ، ܡܝܢܐ ܢܩܘܬܐ ܟܘܣܘܡ ܬܪܦܠܝܘܬܐ ܓܠܒܐ، ܝܥܢܝ ܟܘܡ ܚܠܩܝ ܢܩܘܬܐ ܟܝܦܐ ܥܠ ܐܘ ܙܘܥܘܢ ܡܬܘܢܘ ܐܕܝܥܬ، ܝܥܢܝ ܠܟܡ ܝܠܘ ܘܡܝܕܢܘ ܓܠܘܙܡܐ ܠܘ ܥܡܢܘ، ܝܥܢܝ ܠܐ ܬܝܘ سهل ܕܡܝܢܐ ܓܠܒܐ ܘܥܡܣܐ ܚܝܦܘ ܕܘܬܐ ܕܡܝܢܐ ܣܘܢܕ ܠܢ ܘܗܘܝ ܗܕܘܡܘ ܒܓܒܐ ܦܘܠܝܛܝܩܘܝܐ ܝܥܢܝ. ܘܢܘ ܩܘܣܘ، ܝܥܢܝ ܐܘܢܘ ܟܘ ܛܘܠܒܢܘ، ܫܡܫܘ ܕܝ ܥܝܬܘ، ܛܒܝ ܟܝ ܒܛܘܠܒܢ ܥܝܬܘ ܟܬܢܘ ܥܝܕܝ ܕܐ ܥܝܬܘ ܕܐ ܝܥܩܘܒ، ܥܝܬܘ ܣܝܪܕܢ ܛܘܝܚܝܐ، ܥܝܬܘ ܣܝ ܕܡܫܓܥܘ ܘܥܡܘ ܕܡܘ ܗܘܝܘ سياسي، ܗܘܝܘ ܚܦܝܛܐ، ܟܝܬܘ ܓܒܐ ܡܥܘܢܢܐ ܠܘ ܓܘ ܡܛܟܣܘ ܬܢܐ ܝܥܢܝ. ܛܪܘ ܡܥܘܢܝ ܕܡܝܢܐ ܐܘ ܙܘܥܘ، ܛܪܘ ܡܥܘܢܝ ܐ ܕܘܪܘܢܘ، ܛܪܘ ܡܥܘܢܝ ܐ ܟܝܦܘܢܘ، ܛܪܘ ܡܥܘܢܝ ܐ ܢܫܪܘܢܘ. ܝܥܢܝ ܗܝܢܐ ܓܒܘ ܕܟܬܠܗ ܠܘ ܥܡܢܘ ܕܟܘܒ ܚܘܕܢ ܕܡܝܢܐ ܠܝܣܒܘܬܘ ܡܬܘܢܘܝܬܘ، ܒܝܪܥܘ ܕܢܒܘ ܗܘܬܘ ܢܩܚܝ ܠܬܡܝܢܐ ܠܚܕܘܕܐ، ܐܕܝܥܬ ܥܝܫܝܢܐ ܒܝܪܥܝܕܢ ܕܘܥܝܢܐ ܠܘ ܘܪ̈ܝܕܝܕܢ ܕܡܣܟܢܐ ܪܘܚܝܢܐ ܘܐܝ ܡܪܕܘܬܝܕܢ ܘܐܝ ܡܕܝܢܘܝܬܝܕܢ، ܟܘܡܢܘ ܐܫ ܐܘܩܠܝܠܘܣܬܐ ܓܠܘܙܡ ܓܠܒܐ ܡܘܨܐ، ܦܐܫ ܕܘܡܪ ܠܘ ܥܡܘ، ܣܝܣܘ ܪܘܚܝܟܘ، ܡܫܘܫܝܬܘ ܪܘܚܝܟܘ، ܘܝܘ ܒܚܨܝܕܐ ܚܕܘܕܐ، ܬܡܘ ܚܕܘܕܐ، ܛܥܢܘ ܚܕܘܕܐ، ܩܘܕܪܝܢܐ ܣܝܡܝܢܐ ܡܕܐ ܥܡ ܚܕܘܕܐ، ܗܝ ܓܘ ܡܕܐ ܥܡ ܚܕܘܕܐ، ܕܠܘ ܥܡ ܚܕܘܕܐ، ܘܓܒܘ ܟܦܘܫ ܕܡܝܢܐ ܡܢܝܘܢܘ ܙܥܘܪܘ ܡܘ ܥܡܘ ܓܠܒܐ. ܡܩܐ ܕܡܬ، ܝܥܢܝ، ܡܩܐ ܕܘܝܢ ܦܪܘܣܢܬܐ، ܝܥܢܝ، ܢܩܚܝܬܘ ܫܡܘܢܐ. ܐ ܓܒܐ ܟܬܢ ܓܒܐ ܚܪܢܣܬܐ، ܠܐܢ ܐܚܢܐ ܐܝ ܡܛܟܣܘ ܬܢܐ، ܒܣ ܢܩܚܝܬܘ ܓܒܘ ܕܟܬܘ ܕܡܝܢܐ ܥܘܕܘ ܕܠܬܠܗ alternative، ܡܢܝ بديل، ܗܝ ܐܝ ܡܛܟܣܬܘ، ܝܐ ܓܒܐ ܚܪܢܣܬܐ ܢܦܝܩܝ ܦܩܝܪܐ، ܢܟܣܐ ܟܬܐ ܓܠܒܐ ܕܡܝܢܐ ܐܡ ܚܠܘܬܬܐ ܝܥܢܝ. ܒܣ ܗܝ ܓܠܘܙܡ ܝܥܘܢܝ ܗܢܟܣܐ، ܝܥܢܝ، ܘܥܡܘ ܚܘܙܐ ܦܘܪܫ ܡܢ ܠܘ ܓܒܘ، ܠܘ ܓܒܘ، ܘܐܠܗ قناعة ܕܡܝܢܐ ܒܗܕܦܐ ܒܢܝܫܐ ܡܚܬܘ ܓܒܢܘ ܛܪܘ ܡܥܘܢܝ ܐ ܓܒܐ ܟܠܗ، ܝܥܢܝ، ܘܢܘ ܠܘܟܡܢ ܛܪܘ ܟܠܗ ܓܒܝ ܗܕܘܡܐ، ܛܪܘ ܚܘܙܐ ܕܡܝܢܐ ܓܒܐ ܚܪܢܣܬܐ ܐܝܕܪ ܒܘ ܟܘ ܥܒܕܝ، ܘܐܝܕܪ ܒܘ ܟܘ ܫܘܓܠܝ ܘܣܢܕܝ ܗܢܟܣܐ، ܝܥܢܝ. ܣܥܝܕ، ܓܪܒܝܢܐ ܕܙܢܘ ܠܘ ܙܒܢܘ ܕتخطيط. ܘܡܓܪܒܝܢܐ ܐܫܡܘ ܚܠܡܝܢܐ ܣܬܢܐ. 60 ܫܢ̈ܐ، ܒܬܪ 60 ܫܢ̈ܐ ܓܕ ܐܝ ܡܛܟܣܬܘ ܓܕ ܥܝܫܘ، ܡܘ ܟܡܬܦܟܪܬ؟ ܗܘܠ ܕܟܝܬܘ ܐܢܣܢ̈ܐ ܟܬܢܐ ܚܦܝܛ̈ܐ ܒܪܢܝܘ ܕܠܬ ܗܘܐ ܡܕܐ، ܝܥܢܝ ܐܢܐ دائما ܟܕܘܡܢܘ ܠܗ، ܕܠܬ ܗܘܐ ܡܕܐ، ܗܘܝ ܡܕܐ، ܐܘ ܪܢܝܢܘ ܒܐܝ ܕܪܒܘ ܐܝܐ ܕܚܬܘܢܝܕܢ ܢܥܘܡ ܦܐܝܩ ܘܡܩܡܢܐ ܦܗܝܡܐ ܚܘܙܢ ܗܘܐ ܚܘܠܡܐ، ܐܗ ܚܘܠܡܢܝ دائما ܓܕ ܦܝܫܝ ܥܡܝܢܐ. ܘܥܠ ܟܠ ܐܢܣܢ ܕܟܬܝܘ ܐܘܡܬܢܘܝܘ ܘܕܟܘܚܘܫܘ ܚܘܠܡܐ ܕܘܬܪܘ، ܓܕ ܦܘܝܫ ܓܘܫܡܘ ܦܘܠܝܛܝܩܘܝܘ. ܡܛܟܣܬܘܝܘ ܓܕ ܗܘܐ ܓܒܝܢܘ ܕܡܓܒܐ ܕܝ ساحة ܟܠܗ، ܗܝܘ ܫܬܠܝܒܐ ܢܘܫܐ ܕܘܡܠܐ. ܒܠܐ ܐܕܝܘܡܐ ܐܝ ساحة ܕܟܘܛܠܒܘ ܡܢܢ ܓܒܝܢܘ سياسي، ܟܡܗܝܡܢܘ ܐܝ ܡܛܟܣܬܘ ܓܕ ܦܝܫܘ ܚܕܘ ܡܫܬܐܣܝܘܬܐ، ܒܠܟܐ ܕܗܘܝܘ ܗܝܐ ܚܕܘ ܡܡܪ ܩܘܢܐ ܕܘ ܓܒܝܢܢܘ. ܝܥܢܝ، ܐܟܬܘ ܐܙܝܢܘ ܠܘ ܓܪܒܝܘ ܕܘ ܥܝܪܩ، ܟܝܬܘ ܥܠܝܡ̈ܐ ܓܠܒܐ ܓܠܒܐ ܚܦܝܛ̈ܐ ܒܝ ܐܘܡܬܢܘܝܬܬܐ، ܒܠܐ ܚܕܡܠܗ ܠܘ ܒܪܘܗܡ ܐܝ ܥܕܬܘ ܟܘܣܝܡܘ ܬܫܩܠܬ ܓܠܒܐ. ܘܐܫܒܘ ܒܝܕܢ، ܐܗ ܥܡܐ ܕܐܫܒܘ ܒܝܕܢ، ܐܗ ܓܘܫܘܫܬܐ ܒܝܢܘܬܝܢܢܐ ܓܠܒܐ ܟܘܡܓܪܒܝ ܕܦܠܓܝ ܠܢ. ܐܚܢܐ ܗܘܠ ܐܕܝܘܡܐ ܟܡܛܟܣ̈ܐ ܘܟܡܛܟܣܬܘ ܡܫܟܢܘ ܗܘܠ ܠܘ ܥܕܘ ܒܘ ܢܘܩܘܨܘ ܡܩܐ ܕܡܓܪܒܐ ܠܐ ܓܘܫܘܫܐ ܕܐ ܐܬܪ̈ܘܬܐ ܕܟܘܬܝܢܐ ܡܢܗ ܟܠܗ. ܝܥܢܝ ܒܠܟܐ ܟܘܬܠ ܒܘܠܘܟ ܒܪܘܗܡ ܒ99 ܐܘ ܝܘܡܘ ܕܟܬܘܠܗ ܠܘܡܝ ܬܘܪܟܝܐ، ܐܚܢܐ ܠܘܙܡ ܡܘ فكر ܐܬܘܪܘܝܘ ܙܝܥܝܢܐ، ܡܐ ܫܘܬܘܣ̈ܐ غير، ܣܘܪܝܘܝܐ، ܐܘܪܘܡܘܝܐ، ܡܢ ܕܟܡܝܪܘ ܗܝܐ، ܠܐ ܟܡܗܡ ܠܢ ܒܠܐ ܡܐ ܫܘܬܘܣ̈ܐ ܐܬܘܪ̈ܘܝܐ ܠܘܙܡ ܙܝܥܝܢܐ، ܕܘܕܥܬ ܐܘ ܓܘܫܡܘ ܕܘܡܝܬ دائما ܟܡܓܪܒ ܘܚܝܠܝܕܢ ܬܘܠܗ. ܐܟ ܟܘܪܡܢܓ ܥܝܢܝ ܡܕܐ، ܣܘܪܝܐ ܥܝܢܝ ܡܕܐ، ܐܘ ܥܝܪܩ ܥܝܢܝ ܡܕܐ، ܡܘܚܐ ܠܐ ܟܬܘܟܢܘ ܐ ܫܘܬܘܣ̈ܐ ܕܘ ܪܝܦܝܣܬܐ ܡܩܕ ܟܡܐܬܪܝ ܥܠܝܢܐ، ܒܠܐ ܐܝ ܡܛܟܣܬܘ ܟܡܗܝܡܢܘ ܡܪܟܘܠܐ ܡܕܐ ܘܓܠܒܐ ܡܢܢ ܗܘܠ ܕܟܬܢܐ ܐܕܝܘܡܐ ܒܝ ساحة ܘܟܠܢ ܡܩܡ ܠܢ ܢܥܝܡ̈ܐ ܘܟܬܠܝ ܨܒܪܣܬܐ ܐܢ ܢܥܝܡ̈ܐ ܕܡܩܝܡܝ ܢܒܓܐ ܕܝܕܢ ܕܢܘܩܠܝ ܘܦܬܟܪܢܘ، ܒܠܟܐ ܒغير ܚܝܠܘ ܘܒܢ إمكانات ܕܟܬܠܢ ܐܕܝܘܡܐ ܚܘܪ ܒܘ ܢܘܠܘ، ܟܠܢ ܟܘܡܓޣܘܠܝܢܐ ܥܡ ܚܕܘܕܐ، ܒܪܝܬܘ ܟܘܠܐ ܡܡܛܝܠܐ ܠܢ، ܡܩܪܒ ܠܢ ܠܚܕܘܕܐ. ܐܘ مهم، ܓܠܘܙܡ ܕܕܥܝܢܐ ܕܟܬܢܐ ܚܐ ܥܡܘ، ܓܓܝܪ ܡܬܘܕܝܘܬܘ، ܘܟܒܥܝܢܐ ܟܠܢ ܥܝܫܝܢܐ ܒܫܝܢܘ، ܒܘ ܐܬܪܘܝܕܢ، ܒܘ ܐܬܪܘ ܕܐܬܘܪ، ܗܘܝܘ مهم، ܐܘ ܝܘܡܘ ܕܩܘܝܬ ܠܢ ܦܪ̈ܟܝܐ ܡܘ ܐܬܪܘ ܕܐܬܘܪ ܐܝ ܡܛܟܣܬܘ ܓܕ ܥܝܫܘ، ܘܐܢ ܫܐ ܐܠܗ ܙܐ 260 ܫܢ̈ܐ ܐܚܪ̈ܢܐ. ܝܐ، ܐܒܪܗܡ، ܐܝܢܐ ܩܕ ܚܝܪܝܢܐ ܠܙܒܢܘܕܘܬܐ، ܡ ܓܠܘܙܡ ܣܝܡܐ ܐܝ ܡܛܟܣܬܘ ܬܝܘ، ܝܥܢܝ، ܙܬܪ ܒܚܝܠܘ، ܝܥܢܝ، ܓܠܘܙܡ ܡܩܒܠܝܢܐ ܐܘ وضع ܠܐ ܬܝܘ ܛܘܒܘ ܥܘܕܘ، ܐܘ ܗܝ ܐܘ ܙܒܢܘ ܟܘܒܠܘܟ فرصت، ܘܫܝܟܐ ܢܩܘܬܐ ܟܘܬܘܦܟܠܘܟ ܣܝܠܐ ܦܠܚܘܢܐ، ܝܥܢܝ. ܗܝ ܓܠܘܙܡ، ܝܥܢܝ، ܐܘ ܡܕܐ ܐܚܢܐ ܕܒܥܝܢܐ ܠܗ ܓܠܒܐ ܐܘ ܙܒܢܘ ܕܠܘ ܡܥܘܠܘܟ، ܢܩܚ ܠܗ ܬܘ ܕܡܝܢܐ ܘܫܘܓܠܘܟ ܕܟܒܥܬ ܠܐ ܓܡܠܟ. ܓܠܘܙܡ ܐ ܙܒܢܐ ܣܝ ܕܡܝܢܐ ܕܗܘܢ ܚܡܬ مناسب، ܐܝ سياسي ܗܘܝܘ مناسب، ܐܘ ܐ شرطة ܣܝ ܕܡܝܢܐ ܗܘܢ مناسب، ܐܘ ܢܩܘܬܐ ܐܝ ܘܢ ܣܝ ܕܡܝܢܐ، ܐܘ ܟܒܫܘ ܐܡܕ ܗܘܢ ܐܝ زحمة ܥܠܘܟ ܣܝ ܟܘܓܒܪܘܟ ܕܪܡܫܐ ܙܬܪ. ܘܕܐ ܬܪܬܝ، ܝܥܢܝ، ܘܢ ܟܘܚܘܙܢ ܐܘ شانس ܕܡܝܢܐ ܕܝ ܡܛܟܣܬܘ، ܢܩܚ ܛܘ ܓܠܒܐ ܛܘܒܘܝܘ. ܘܥܕܘ ܗܝܢܘ ܟܝܬܘ ܒܝܢܘ ܥܡܝܕܢ ܕܡܝܢܐ، ܒܝܢ ܣܕܪ̈ܐ ܐܚܪ̈ܢܐ، ܐܟܐ ܟܡܝܪܘ ܚܝ ܐܘܪܘܡܘܝܐ، ܐܟܐ ܟܡܝ ܣܘܪܝܘܝܐ ܡܕܘܢܐ، ܟܘܟܪܚܝ ܥܠ ܐܝܬܘܬܘ ܦܘܠܝܛܝܩܘܝܬܘ ܐܬܪܢܘܝܬܘ ܝܥܢܝ. ܘܓܠܒܐ ܡܢܗ ܕܡܝܩܘ ܕܟܬܘ ܐܝܢܐ ܕܡܝܢܐ ܒܪܢܝܘ ܚܪܝܢܘ، ܘܟܬܘ ܐܝܢܐ ܕܡܝܢܐ ܡܩܒܠܘ ܙܘܥܘ ܐܬܘܪܘܝܘ، ܟܡܝ ܐܚܢܐ ܝܪܥܝܕܢ ܐܬܘܪܝܘ ܝܥܢܝ. ܓܠܒܐ ܡܐ ܥܠܝܡ̈ܐ، ܟܬܢܐ ܕܡܝܢܐ ܡܘ ܥܡܝܕܢ ܦܩܝܕܐ ܕܩܝܡܝ ܬܪܒܝܬܘ ܕܡܝܢܐ ܐܢܐ ܒܘܬܬܐ ܐܘܪܘܡܘܝܐ، ܘܐܝ ܥܕܬܘ، ܘܐܝ ܗܝܐ، ܘܐܡܕܘܢܐ، ܝܥܢܝ ܟܡܝ ܢܘܫܐ، ܘܡܕ ܟܡܝܢܐ ܠܝܬܝ ܕܝܥܘܝܘ، ܠܘܟ ܡܚܝܠܘ ܒܘ تاريخ ܠܘ ܡܕܐ ܝܥܢܝ. ܘܥܡܘ، ܥܠܝܡ̈ܐ ܕܩܝܡܝ ܗܪܟܐ ܒܝ ܓܘܪܘܬܘ ܟܘܟܪܚܝ ܥܠ ܪܘܚܝܐ، ܟܚܘܙܢ ܪܘܚܝܐ ܒܝ ܡܚܙܝܬܘ، ܟܚܘܙܢ ܪܘܚܝܐ ܐܡܘܪܐ ܕܘ تاريخ، ܐܡܘܪܐ ܕܘ ܐܬܪܢܘ، ܐܡܘܪܐ ܕܘ ܥܦܪܢܘ، ܡܬܝܩܢܘ، ܘܐܝܢܐ ܩܝܘ ܟܬܘܢ، ܝܥܢܝ ܚܡܬ ܚܦܝܛ̈ܐ ܒܝ سياسة، ܕܘܬܐ ܓܠܒܐ ܡܢܗ ܠܓܒܝܢܐ، ܘܓܙܢ ܠܐ ܓܒܐ ܐܚܪ̈ܢܐ، ܘܟܝܒܢ ܐܝܢܐ ܩܝܘ ܐܢ ܫܐ ܐܠܗ ܚܕܡܠܗ ܪܒܢ ܣܥܝܕ، ܐܝ ܡܛܟܣܬܘ ܫܘܓܠܘ ܕܣܝܡܘ ܡܛܠܬܘ ܕܡܝܢܐ ܐܘܡܬܢܘܝܬܘ، ܡܠܬܒܘ ܐ ܓܒܢܝ ܟܠܗ ܢܩܚܝܬܘ ܥܡ ܚܕܘܕܐ ܗܝܐ ܗܘܝܘ سبب، ܕܡܬܘܟܘ ܡܚܝܕܝܢܐ ܐܘ ܨܒܝܘܢܘ ܕܘ ܥܡܘ ܐܬܘܪܘܝܘ، ܘܡܥܝܪܝܢܐ ܠܢ ܪܩܥܘ ܒܝܪܥܘ ܕܐܬܘܪ، ܚܕ ܢܩܚܝܬܘ ܡܠܝ ܕܫܬܘ ܕܢܨܝܒܝܢ، ܛܪܘܝܐ ܕܡܢ ܐܛܘܪ̈ܢ ܕܗܟܪܝ ܡܪܥܝܬܘ ܕܒܘܬܢܝ، ܕܫܬܘ ܕܢܝܢܘܐ ܘܛܘܪ ܥܒܕܝܢ، ܘܩܘܕܪܝ ܕܡܢ ܐܘܟܐ ܡܚܬܝܠܗ ܒܣܝܦܘܩܘ، ܘܛܠܒܝܢܐ ܠܗ ܕܡܢ ܚܡܐ ܕܒܐ ܦܠܛܦܘܪܡܐ ܒܝܬ ܡܘܬܘܢܘܝܐ ܚܝܠܐ ܪܒܐ ܐܕܝܥܬ، ܘܐܘܢܘ، ܘܕܡܟܬ ܪܘܣܝܐ ܘܐܡܪܝܟܐ ܣܢܕܝܠܢ، ܘܐܘܪܘܦܝܫ ܐܘܢܝܘܢ ܗܘܐ ܒܚܨܝܢ، ܐܚܢܐ ܥܡܐ ܕܝܘܡܐ غلبة ܡܢܢ ܗܘܝܢܐ ܒܪ ܡܘܬܘܝܬܘ ܕܘܪܝܒܝ، ܐܚܢܐ ܝܪܥܝܐ ܕܢܝܘ، ܘܡܬܝܩܢܘ ܩܘܕܪܝܢܐ غلبة ܡܣܬܦܕܝܢܐ، ܘܩܘܕܪܝܢܐ ܡܘܛܝܢܐ ܣܐ ܠܚܠܡܐ ܕܟܚܠܡܝܢܐ، ܘܥܝܫܝܢܐ ܢܣܐ غلبة ܡܢܢ ܢܫܟܢܐ ܒܚܝܐ. ܣܥܝܕ، ܒܬܪ 9 ܐܫܢ̈ܐ ܩܘܕܠܐ ܠܝ ܡܛܟܣܬܘ 75 ܐܫܢ̈ܐ، ܟܡܬܝܩܢܘ ܗܝܟ ܟܦܝܫܐ ܕܗܕܘܡܘ. ܐܘܢܘ ܠܐܕܝܘܡܐ ܠܘܟܝ ܟܡܚܝ ܛܘܪܢܘ ܡܝ ܡܛܟܣܬܘ، ܘܐܢ ܫܐ ܐܠܗ ܟܕ ܩܘܕܢܘ ܣܘܝܪܢܘ ܝܘܒܠ ܕ75 ܕܝ ܡܛܟܣܬܘ، ܘܕܗܘܝ إمكانية ܢܩܚܝܬܘ ܒܘܬܪܘ، ܒܓܘܙܪܬܘ، ܐܘ ܒܛܘܪ ܥܒܕܝܢ، ܐܘ ܕܫܬܘ ܕܗܘܝ ܕܘ ܥܡܝܕܢ خصوصي. ܗܢܘ ܟܬܠܝ ܘܣܒܪܢܘ، ܘܠܓܢܝ ܠܬܝܘ ܡܕܐ ܪܚܘܩܘܣܬܐ، ܐܕܝܘܡܐ 9 ܐܫܢ̈ܐ ܚܝܝܬܘ ܟܦܝܪܝ، ܝܥܢܝ ܐܕܝܘܡܐ ܝܢܐ ܩܕ ܕܥܝܢܐ، ܐܘܢܘ ܗܕ ܡܝܡܐ ܠܘܚܙܝܪܢ ܚܕܘܕܐ. ܗܘܝܠܗ غلبة ܙܒܢܘ ܝܪܝܟܘ. ܝܥܢܝ ܐܕܝܘܡܐ ܒܘܢܘ ܩܘܣܘ، ܒܘܢܘ ܠܘ ܟܚܘܙܝܢܐ ܚܕܘܕܐ، ܘܐܘܢܘ ܟܚܘܙܝܢܘ غلبة، غلبة، ܘܣܒܪܘ، ܕܝ ܗܕܘܡܘܬܝ ܕܝ ܡܛܟܣܬܘ ܡܨܠܐ ܠܝ، ܥܡ ܚܒܪܘܢܐ ܐܘܬܘܪܘܝܐ ܕܟܬܒܢܐ ܗܕܘܡܐ ܒܡܛܟܣܬܘ ܒܒܪܝܬܘ ܟܘܠܐ، ܘܟܬܠܝ ܒܝܬܘܝܘܬܘ ܠܟܠ ܕܘܟܬܘ ܕܙܝܢܘ. ܡܘܚܣܐ ܟܚܘܙܝܢܘ ܪܘܚܝ غلبة ܬܢܝܚܘܝܘ، ܕܟܬܢܘ ܗܕܘܡܘ ܒܡܛܟܣܬܘ، ܘܒܬܦܘܝܫ ܢܣܬܐ ܗܕܘܡܘ ܒܡܛܟܣܬܘ. ܐܒܪܗܡ ܘܣܥܝܕ ܟܘܢ ܒܬܪ 9 ܐܫܢ̈ܐ ܕܝܣܐ ܟܣܝܡܝܢܐ ܐܘܟܐ ܬܚܪܙܬܘ. ܗܕ ܣܬܝܢܐ ܟܦܝܫܬ ܝܥܢܝ، ܘܟܣܝܡܝܢܐ ܐܘܟܐ ܬܚܪܙܬܘ ܕܝܣܢܐ ܐܠ 75 ܐܫܢ̈ܐ؟ ܐܘܢܘ طبيعي ܫܩ ܣܘܓܐ ܕܝܕܝ ܩܘܝܘ ܡܬܝܩܢܘܢܘ، ܝܥܢܝ ܒܡܛܟܣܬܘ دائمًا ܝܥܢܝ ܚܡܬ ܟܢܩܘܕ ܟܡܝ ܗܢܘ ܕܚܫܘ ܕܝ ܡܛܟܣܬܘܢܘ ܝܥܢܝ. ܚܡܬ ܟܢܩܘܕ ܟܡܝ Parteisoldat. ܐܘܢܘ ܕܡܝܢܐ ܝܥܢܝ، ܟܝ ܒܚܡܬ ܒܢ 40 ܫܢܢܝ ܕܫܓܝܠܝ إنسان ܚܦܝܛܘܢܘ دائمًا ܚܕ ܗܕܘܡܘ، ولو ܛܘܥܢܘ ܡܫܠܘܬܣܬܐ، ܝܘܡܘ، ܠܘ ܣܚܬܘ، ܠܘ ܚܒܪܘܢܐ ܕܝ ܡܛܟܣܬܘ ܠܐ ܗܘܝܠܝ مانع، ܠܘܟܝ ܒܩܡܝܬܝ ܕܡܪܝ ܩܝܟ ܥܒܕܬ ܝܥܢܝ. ܘܠܘܟ ܚܘܙܝܢܘ ܣܒܒ، ܗܝܟ ܠܘܟ ܚܘܙܝܢܘ ܣܒܒ ܣܐ ܕܡܝܢܐ ܚܕ ܩܘܛܪ، ܝܥܢܝ، ܚܕ ܛܘܪܐ ܕܡܝܢܐ ܡܘ ܓܒܝܕܐ، ܝܥܢܝ، ܐܝܢܐ ܩܕ ܠܘ ܣܒܒܐ غلبة ܕܡܝܢܐ ܒܣܝܣܐ ܬܘܢ ܡܫܚܠܦܐ ܡܕܘܢܐ، ܘܢ ܡܬܝܩܢܘܢܘ، ܝܥܢܝ، ܗܠܘ ܥܕܘ ܟܡܢܘ ܒܟܬܢܘ ܒܚܝܝܕܝ، ܚܘܕܡܢܘ ܥܡܝܕܝ ܐܕܝܥܬ، ܚܕ ܗܕܘܡܘ ܕܝ ܡܛܟܣܬܘ ܕܝܡܘܩܪܛܝܬܘ، ܡܬܝܡܐ ܚܝܝܕܝ ܘܫܡܥܕܝ ܢܩܝܘ ܟܬܘܝ ܠܘ جيل ܒܬܪ ܡܢܢ. ܕܡܝܢܐ ܠܐ ܝܘܪܬܘܬܘ ܗܕܝ ܣܬܐ ܐܕܝܥܬ، ܠܐ جيل ܒܬܪ ܡܢܢ، ܗܢܟ ܛܘܥܢܝ ܡܫܠܘܬܘ ܡܝܕܝ ܘܪܬܬܝ، ܘإن شاء الله ܐܕܝܥܬ، طالما عايشين ܒܬܪ ܡܢ ܦܠܬܘ ܕܢܝܢܘܐ ܗܢܝ 2600 ܫܢ̈ܐ، ܟܥܝܫܝܢ ܗܝܫ ܐܠܦ̈ܐ ܕܫܢ̈ܐ، ܒܘ ܚܝܠܘ ܕܐܠܗܘ ܐܕܝܥܬ. ܝܥܢܝ، ܐܢ ܐܘܬܘܪܘܝܐ ܟܦܝܫܝ، ܐܘܬܘܪ ܟܥܝܫܘ، ܘܢܩܚ ܕܥܝܢܐ ܠܐܘܬܘܪ ܟܒܘܢܝܢܐ ܠܗ. ܣܥܝܕ، ܐܚ ܚܒܪܐ ܚܪܘܝܐ ܦܩܘܬ. ܬܘܕܝ ܒܩܡܝܬܘ ܠܝ ܬܚܪܙܬܘ ܕܣܡܠܘܟ ܘܟܘܒܪܢܘ ܒܪܝܟܘ ܐ 66 ܐܫܢ̈ܐ ܕܝ ܡܛܟܣܬܘ، ܠܝ ܩܢܛܪܘܢܘܬܘ ܒܩܡܝܬܘ ܕܟܬܝܘ ܒܣܘܪܝܐ، ܘܠܐ ܗܕܘܡܝܕܐ ܒܓܘܠܘܬܘ ܟܠܗ، ܘܒܪܝܟܘ ܣܬܐ ܐܝ ܡܛܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ ܕܗܘܝܘ ܫܒܝܠܘ ܠܐܢܣܢ̈ܐ ܘܫܘܬܘܣܐ غلبة ܡܘ ܥܡܝܕܢ، ܘܐܢ ܫܐ ܐܠܗ ܕܩܘܕܪܝܢܐ ܣܝܡܝܢܐ ܦܠܚܘܢܐ ܒܘܬܪܘ ܥܝܢܝ ܒܘ ܫܟܠܢܘ ܒܘ ܕܡܝܢܘ ܨܝܚܘܝܘܢܘ غلبة. ܬܘܕܝ. ܐܒܪܗܡ، ܗܕ تقريبًا ܡܪܘܐ ܠܘܟ ܚܒܪܐ ܕܘܟ ܚܪܘܝܐ ܟܡܠ. ܐܘܢ ܣܐ ܒܫܝܬ ܒܫܝܬ ܡܠܘܟ ܟܘܡ ܗܢܝܢ ܐܘ ܥܡܘ ܐܬܘܪܘܝܘ. ܒܛܘܐܝܦܐ ܕܟܠܗ، ܟܠܕܘܝܐ، ܢܣܛܪܢܘܝܐ، ܝܥܩܘܒܘܝܐ، ܣܘܪܝܢ ܟܬܘܠܝܟ، ܒܡܛܟܣܬܘ ܐܬܘܪܝܬܘ ܕܝܡܘܩܪܛܝܬܘ، ܚܕ ܓܒܘ ܕܦܘܠܝܛܝܩܘܝܘ ܕܟܚܘܕܡܘ ܕܡܝܢܐ ܠܘ ܥܡܢܘ. ܟܘܡ ܗܢܝܢ ܐܘ ܥܡܘ ܕܟܬܠܗ ܓܒܘ ܒܘ ܫܟܠܢܘ. ܒܬܪ ܬܗܢܝܘܬܘ ܠܡܫܠܐ ܕܟܬܢܐ ܒܣܝܥܘܬܘ، ܥܠܘܝܐ ܘܡܨܥܘܝܐ ܘܬܚܬܘܝܐ ܟܠܗ ܘܠܐ ܗܕܘܡܐ ܟܠܗ، ܘܟܡܬܡܢܢܐ ܟܘܫܘܪܐ ܘܐܚܢܐ ܕܡܝܢܐ ولو ܥܕܘ ܒܟܠܝ ܟܬܝ ܗܕܘܡܐ ܝܢܐ، ܢܩܚܬܘ ܣܢܘܕܐ ܝܢܐ ܠܐ ܣܝܥܘܬܘ ܘܠܐ ܚܒܪܘܢܐ ܩܢܛܪܘܢܐ، ܐܝ ܫܘܪܐ ܬܘܠܗ، ܐܝ ܡܘܠܟܘܬܘ ܬܘܝܐ، ܐܚܢܐ ܢܩܚܪܬܘ ܚܕ ܡܫܠܐ ܟܡܥܘܢܝܢܢ ܐܕܝܥܬ ولو ܠܢܐ ܡܫܠܐ ܕܡܝܢܐ ܚܡܬ ܣܝܥܘܬܘ ܡܝܕܣܐ. ܬܘܕܝ ܣܓܝ، ܣܥܝܕ ܡܟܝ ܘܐܒܪܗܡ ܥܢܬܪ، ܬܘܟܘ ܠܡ ܙܒܢܘ ܕܫܓܝܠܝܬܘ ܐܠܐ ܚܝܐ ܕܝ ܡܛܟܣܬܘ. ܗܬܘܢ ܦܪܓܘܢܝ ܡܝܩܪ̈ܐ، ܚܕ ܟܠ ܓܒܐ ܟܬܬܘ ܥܡܝܢܐ ܟܡܝܢܐ ܬܘܕܝ ܣܓܝ، ܚܕ ܟܘܕܥܝܬܘ ܐܚܢܐ ܦܠܛܦܘܪܡ ܚܬܘܢܐ ܕܫܡܫܘ ܠܢܐ ܡܨܪܐ، ܠܘ ܒܥܫܝܪܬܘ، ܠܘ ܒܐܝܩܪܬܘ، ܠܘ ܒܕܘܠܬ، ܠܘ ܒغير ܚܝܠܐ، ܐܚܢܐ ܓܠܝܘܢܘܪ̈ܐ ܣܘܪܝܘܝܐ ܝܢܐ. ܟܘ ܦܪܓܝܬܘ ܕܟܬܬܘ ܥܡܝܢܐ ܟܠ ܓܒܐ. ܟܡܝܢܐ ܬܘܕܝ ܣܓܝ، ܘܠܢܐ ܩܗܪܝܬܘ، ܦܘܫܘܢ ܒܫܠܡܐ.